ज्ञानाञ्जनशलाकया चक्षुरुन्मिलितं येन तस्मै श्रीगुरवे नमः। श्रीचैतन्यमनोभीष्टं स्थापितं येन भूतले स्वयं रूपकदा मह्यं ददाति स्वपदान्तिकम्। वन्देऽहं श्रीगुरो श्रीयुतपदकमलं श्रीगुरुन् वैष्णवांश्च श्रीरूपं सग्रजातं सगणरघुनाथनितं तं सजीवं साद्वैतं सावधूतं परिजनसहितं कृष्णं चैतन्यदेवं श्रीराधाकृष्णपादान् सहगणललिता श्रीविशाखान्वितं च। हे कृष्ण करुणा सिन्धु दीनबन्धो जगत्पते गोपेश गोपिकान्त राधाकान्त नमोस्तुते। तप्तकाञ्चन गौराङ्गी राधे वृन्दावनेश्वरी वृषभानुसुते देवी प्रणमामि हरिप्रिये। वंशाकल्पतरुभ्यश्च कृपा सिन्धुभ्येव च पतितानां पावनेभ्यो वैष्णवेभ्यो नमो नमः। नमो महावदन्नाय कृष्णप्रेमप्रदायते कृष्णाय कृष्णचैतन्य नाम्ने गौरतिसे नमः। जय श्री कृष्ण चैतन्य प्रभु नित्यानंद श्री अद्वैत गदाधर शिवासादि गौरभक्तवृंद। हरे कृष्ण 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 हरे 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 राम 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 हरे हरे। हरे कृष्ण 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 हरे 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 राम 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 हरे हरे। हरे कृष्ण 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 हरे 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 राम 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 हरे हरे। आज एठारे उपस्थित इस्कन यूथ फोरम अनुगुलर भक्तवृंद, आज आम श्रीमद् भागवतर षष्ठ स्कंद द्वितीय अध्याय श्लोक नंबर 17 पर आलोचना करवा। 17 ना से कह कि 17टा दे तुम 14टा 17 लिखी ओके। तेरे जेहेतु तुम मैंने सब विभिन्न स्थान भ्रमण करने आरंभ कर तेणु स्थानर महत्व आमर भरत कृष्ण कहते तेरे आम आज हरिनाम महत्व संबंध में चर्चा करवा। आम कहीं हरे कृष्ण महामंत्र जप करुचे बा कीर्तन करुचे तार कारण कौन। तेणु श्रीमद् भागवत श्री सुखदेव गोस्वामी महाराज परीक्षित सम्मुखें जिते बड़े वर्णना करुले नर्क लोकर कथा आमर जपरी पृथ्वी लोक ये मध्यवर्ती स्थान रही पृथ्वी लोक ऊपर को आहरी 6टी लोक रही ये हूँ भूलोक पृथ्वी लोक भूलोक कह भू भुव स महर जन तप सत्य
ये 7 लोक पृथ्वी को मिसेकरी ऊपर रही। ये हूँ संसार संरचना, गोटे ब्रह्मांडर संरचना। एवं पृथ्वी तले रही 7टा लोक, अतल वितल सुतल तलातल महातल रसातल पाताल। एवं ये पाताल लोक तले आउ गोटे लोक रही जोटा हूँ नरक लोक। तेणु नरक लोक हूँ जपरी आमर देश रे अनेक गुड़िया जेल खाना अच्छे, जेल रही। आ से जेल कौन उद्दिष्ट, जो माने देशर नियम भंग करती, चोरी डकैत सहित जिते सब नियम रही आमर तार नियम भंग करती, से जेल रखाई। आउ जेल रो उद्देश्य हूँ जो माने पापी अपराधी से माने जेल रे कष्ट भोग करेंगे। सेठी स्वतंत्रता नहीं जेल रे, जेल रो नियम अनुसार चलवा को पड़ो, खाइबा को पड़ो, शोवा को पड़ो, सब जेल नियम अनुसार, निजर कौन स्वतंत्रता ना। तेणु सेठी जेल रही व्यक्ति जिते दुख पाइब, कष्ट पाइब, कारण जिते बाहर रोचे व्यक्ति ता घरे रोचे से स्वतंत्र, से जहाँ चाहिए कर, किंतु जेल से स्वतंत्रता न था। तेणु जेल हूँ गोटे दंड दबार स्थान। आ तार उद्देश्य हूँ जो माने पापी अपराधी से माने जेल दंड भोग कले से माने सुधुरिबे। से माने जो जेल रे थिबे सब विभिन्न असुविधा भितर रहा पड़ुथिबो, सेतेबेले से माने भाबिबे जे मु एई पाप कर्म करिथिली बोली आज जेल दंड भोग करुछि। जेतेबेले मु पाप कर्म करिबिनी जेल रु बाहरिबा परे, ताहले मु आउ ए जेल को केबे आसीबिनी। कारण कहीं जेल रहा चाहते, समस्ते स्वतंत्र रहा चाहते निज घरे। तेणु जेल दि जाए, जेल दंड दि जाए पापी अपराधी मान को सुधारिबा। आजिकल अवश्य तार उद्देश्य बदली गलानी। सरकार चाहते जेल रे थिबा लोक मानक आहुरी सुख सुविधा प्रदान करेंगे, ताहले से माने केबे बदलिबे नहीं। से माने कहबे हमर घर अबिका जेल दबर भल आम अधिक पाप करेंगे आ जेल को जीवे। तेणु जेलटा सुख सुविधा नुहे, जेलटा असुविधा दवापाई, दंड दवापाई, जहाद्वारा व्यक्ति तार पापमय जीवन को त्याग करी साधारण नागरिक भाव में जीवन व्यतीत कर। ये हूँ जेल उद्देश्य। तेणु इस संसार रूपी जो रही ब्रह्मांड भगवान का सृष्टि, एपरी अनंत ब्रह्मांड रही। आमे जो ब्रह्मांड रोचे ये 14टी लोक, सब ब्रह्मांड में 14टी लोक रही। तेबे ये पृथ्वी लोक रे साधारणतः मनुष्य माने निवास करते। आ पृथ्वी लोक हूँ एपरी एक लोक जो विशेष भाव में मनुष्य माने सेमानकर कर्म पाई दायी, सेमानकर कर्म पाई उत्तरदायी मनुष्य। जपरी पशु पक्षी रही से माने तांका कर्म पाई उत्तरदायी नुहंती। गोटे बाघ गोटे हरिणर शिकार करुसी, बाघ को कहीं दंड देवेनि, कारण से तार प्रवृत्ति, से खाइब शिकार कर। किंतु जो मनीष कर गोटे पशु को हत्या करने
ताहले से दंडित हो। कारण भगवान मनुष्य को विचार शक्ति देइछन्ति। आ मनुष्य किपरि जीवन धारण करिवो सेतिपाई नियम मध्य प्रवर्तन करिछन्। जेपरि आम देशर नियम रही नागरिक माने कौन नियम पालन करिवे, ठीक सेहीपरि मनुष्य माने संसार रे कौन नियम पालन करिवे ता आमर वेद पुराण उपनिषद सबुथिरे दिया जाइछि। तेणु जो माने से नियम को भंग करती, जेपरि देशर नियम भंग कले जने जेल जीव, सेपरि आमर संसार नियम भंग कले जने केउठी को जीव, नरकलोक। नरकलोक होची जेल मनुष्य मान। तेणु सेठारे विभिन्न प्रकार कर्म पाई विभिन्न प्रकार दंड रही। जी जे कौन प्रकार पाप कर्म करिव, पाप कर्म माने कौन, जहाँ आमर शास्त्र रे दिया जाइछि जो नियम पालन करिया पई, आमे जेतल तार विरुद्धाचरण करू, से नियम पालन न करू, सेतले आमे पाप कर्म रे प्रवृत्त हो। तेणु से पाप कर्म रे प्रवृत्त हेले तार दंड आमको नरकलोक रे जाई भोग करिया। आ केवल नरकलोक रे दंड भोग कले जे शेष हो गला ता नुहे, सेठारे किछि दंड मिलिबो। आमर पाप कर्मर फलस्वरूप किछि दंड मिलिबो नरकलोक रे, आ बाकी दंड पुणी आम जो आउ थे जन्म नवा सेतबेले आमको मिलिबो। सेथिबाई आमे देखुचे जे मनुष्य समाज रे विभिन्न प्रकार लोक माने से माने विभिन्न प्रकार दुख कष्ट भोग कर। समस्त दुख कष्ट एका प्रकार नु। किए जन्मरू अंध ही जन्म होची, किए जन्मरू हाथ गोड़ तार बंका ही जन्म होची, कहार बुद्धि काम करूनी पिला दिनु। तेणु ता सहित पुणी किए विभिन्न प्रकार रोग भोग करुची, विभिन्न प्रकार कष्ट भोग करुची। समस्त किसी ना किसी रही दुख जंत्रणा कष्ट। एभली कौन से व्यक्ति नहीं जार दुख जंत्रणा बा कष्ट नहीं। जदि एबे कहार नहीं आगु आसब। तेणु एथेर एसब रही कहीं ना आमर पूर्व जन्मर किसी रही पाप कर्म, जार परिणाम स्वरूप आमको विभिन्न प्रकार कष्ट संसार रे भोग करिया को पड़ुछि। जदियो आमे समस्त चाहूचे आमे किपरि सुखरे रहिबा, आमे भल पाठ पढ़िबा, भल चाकरी करिबा, भल अर्थ उपार्जन करिबा, आउ आमे भलरे जीवन व्यतीत करिबा, भल घर करिबा, बहुत सुखर जीवन व्यतीत करिबा, एटा समस्त चाहते। किंतु आमे चाहिबा सत्वे आमे जहाँ चाहूचे सेटा प्राप्त हम कि नहीं सेटा आमे जानी नहीं। जदि आमे चाहूचे और चाहिबा अनुसार आमको किसी प्राप्त हुए नहीं। आमर भाग्य जोटा कह जाए जोटा थिबो तार अर्थ पूर्व जन्मर कर्मफल अनुसार जोटा आमको प्राप्त हबार थिबो सेटा आमे प्राप्त हबा। आम इच्छा कले केवल आमे प्राप्त हो जावानी। जेपरि आमे चाहूचे अधिकरू अधिक धन कमाइबा, भल पाठ पढ़ी, किंतु आम भाग्य जेतिकी धन कमाइर अच्छे आम से कमाइबा ताठू अधिक, गोटे पैसा अधिक न। जन्म समय मातृगर्भरे जिते आम रहीचे से समय 5टी जिनिस निश्चित हो जाउछि। कौन ना आयु, किए केते वर्ष जीवित रहिबो तार जन्म समय मातृगर्भर निश्चित हो जाइछि। कौन कर्म करिबो आगु को जन्म हवा पर से मध्य निश्चित। आयु कर्म च विद्या च
वित्तंश विद्या निधनमेव कौन कर्म करिब कौन वित्त अर्थात धन केते प्राप्त हो जीवन में आम अधिक चाहिए अधिक धन प्राप्त हवानी आमर जी प्राप्त हबार थी से ही मिल ताठू कम बेसी हवानी तेणु केते आम जीवन में धन प्राप्त हवा केते विद्या प्राप्त हवा केते पाठ पढ़ा केते विद्वता अर्जन करवा ये सब पूर्व निश्चित निजर कर्म फल अनुसार एवं किपरि भाव में आमर मृत्यु हम आम देखुचे लोकंर विभिन्न भाव में मृत्यु हो कहार साधारण मृत्यु हो कहार एक्सीडेंट मृत्यु हो कि रोगर मृत्यु हो विभिन्न प्रकार लोकंर रही ये सब पूर्व निश्चित आमर कर्म फल अनुसार ये सब निश्चित हो तापर आम जो कर्म करवा यार रिएक्शन स्वरूप आमर कर्म फल आम जो भोग करुचे आम पुणी प्रतिक्रिया आसब आम पुणी कर्म करवा तमें बहुत थकी जाइछ हाँ निदस ओके ठिया पड़ तेणु आम कौन प्रतिक्रिया नहीं सी नुह पचर जी सैड ठिया ठिया कि शोबनी ना पड़ से धरी था पोस्ट को धर सब थकी जाइछन तेणु कर्मफल प्रतिक्रिया तेणु कर्मफल प्रतिक्रिया आमको भोग करने पड़ो कारण जो आम कौन से कर्म फल को भोग करुचे आम प्रतिक्रिया व्यक्त करुचे जेपरी आमको किए गाली देला आम सांगे सांगे आम हे तो आम चुप रहा गाली शुणिकी किंबा आम प्रतिक्रिया व्यक्त करवा ताकू गाली दवा तापर क्रोध प्रकाश करवा ता द्वारा आम नुआ कर्म सृष्टि करुचे है आम कर्मर फल भोग करने भितर निजर प्रतिक्रिया आम जो व्यक्त करुचे आम नुआ कर्म सृष्टि करुचे यही कर्म से कर्म कर्मर प्रतिक्रिया कर्म कर्मर प्रति ये चली पूरा तेणु ये बहुत जटिल कर्म बंधन मुक्त हवा बहुत जटिल ये क्रिया प्रतिक्रिया ये लगी रही से भौतिक संसार बाहर बहुत मुश्किल आम चाहिए सुख भोग करने कारण ये क्रिया प्रतिक्रिया भितर आबद्ध आम कष्ट भोग कर चलवा आ सबू जन्म आमको मनुष्य जन्म मिल कि माने ना 84 लाख जीवजनी रही तेणु मनुष्य जन्म प्राप्त ही जदि आम मनुष्यर कर्म न कले ताहले आमको मनुष्य जन्म मिलबनी पुणी पशु पक्षी कीट पतंग विभिन्न जोनि लाभ कर ये हूँ संसार नियम तेणु जितेबाला सुखदेव गोस्वामी महाराज परीक्षित को नरकर वर्णना करुले सेतेबाला सुखदेव गोस्वामी कहते कौ पाप कार्य कले कौ नरक को जीव से कौन जंत्रणा भोग कर नरकरे जमदूत मैंने किपरि जंत्रणा देवे ये सब वर्णना करुले विभिन्न नरकर वर्णना विभिन्न प्रकार पाप कर्म पे जिते परीक्षित महाराज श्रवण कले ये सब नरक कथा और नरकरे लोक मैंने केते जंत्रणा भोग कर कष्ट पाँच से बहुत दुखी है तेणु परीक्षित महाराज सुखदेव गोस्वामी को पचारे जे ताहले जीव माने मनुष्य माने एते कष्ट भोग कर नरकरे तमें ठिया पड़ तुमको आखि बुद्धि हो सब थकी जाइछ
ହୁଁ। ଯାହାକୁ ନିଦ ଆସୁଛି ଠିଆ ହେଇପଡ଼। ଠିଆ ହେଲେ ନିଦ ଆସିବନି। ତମକୁ ବି ଆସୁଛି। ତେଣୁ ପରୀକ୍ଷିତ ମହାରାଜ ପଚାରିଲେ ଯେ ଲୋକମାନେ ଏତେ କଷ୍ଟ ଭୋଗ କରୁଛନ୍ତି ନର୍କରେ ତାଙ୍କ କର୍ମ ପାଇଁ, ତାହେଲେ ଏଥିରୁ ମୁକ୍ତ ହେବାର ଉପାୟ କ'ଣ? ସେମାନେ କିପରି ମୁକ୍ତ ହେବେ ଏସବୁ ନର୍କ ଯନ୍ତ୍ରଣାରୁ? କାରଣ ପରୀକ୍ଷିତ ମହାରାଜ ନିଜେ ଭକ୍ତ ଥିଲେ, ଭଗବାନ କୃଷ୍ଣଙ୍କର ଭକ୍ତ। ଆଉ ଭକ୍ତମାନେ ସଦାବେଳେ ଦୟାଳୁ, ଅନ୍ୟମାନଙ୍କ ପ୍ରତି ଦୟା ପ୍ରଦର୍ଶନ କରିଥାନ୍ତି। ତେଣୁ ପରୀକ୍ଷିତ ମହାରାଜଙ୍କ ହୃଦୟ ଦୟାରେ ବିଗଳିତ ହେଇଗଲା। ସେ କହିଲେ ଏମାନେ ମୁକ୍ତ କିପରି ହେବେ? ଏମାନେ ସବୁ ପାପ କର୍ମ କରିକି ନର୍କରେ ଏତେ ଯନ୍ତ୍ରଣା ଭୋଗ କରୁଛନ୍ତି, ସେଥିରୁ ମୁକ୍ତ ହେବାର ଉପାୟ କ'ଣ? ତେଣୁ ସୁଖଦେବ ଗୋସ୍ୱାମୀ କହିଲେ ଯେ ଯଦି ଜଣେ ବ୍ୟକ୍ତି ମୃତ୍ୟୁ ପୂର୍ବରୁ ତାର ପାପ କର୍ମ ପାଇଁ କିଛି ପ୍ରାୟଶ୍ଚିତ କରିଦେବ, ତାହେଲେ ସେ ପାପ କର୍ମରୁ ମୁକ୍ତ ହେଇଯିବ। ତାକୁ ଆଉ ନର୍କ ଯନ୍ତ୍ରଣା ଭୋଗ କରିବାକୁ ପଡ଼ିବନି। ତେବେ ପ୍ରତିଟି ପାପ କର୍ମ ପାଇଁ ପ୍ରାୟଶ୍ଚିତର ବ୍ୟବସ୍ଥା ମଧ୍ୟ ବେଦରେ ରହିଛି। କେଉଁ ପାପ କଲେ କ'ଣ ପ୍ରାୟଶ୍ଚିତ କଲେ ସେଥିରୁ ମୁକ୍ତ ହେବ। କିନ୍ତୁ ସମସ୍ତେ ବେଦ ପାଠ କରୁନାହାନ୍ତି, ବା ସମସ୍ତେ କେଉଁ ପାପ କ'ଣ ପୁଣ୍ୟ କ'ଣ ମଧ୍ୟ ଜାଣନ୍ତିନି। ତେଣୁ କେଉଁ ପାପ କଲେ କ'ଣ ପ୍ରାୟଶ୍ଚିତ କଲେ ମୁକ୍ତ ହେବ ଅନେକ ଜାଣନ୍ତି। ଆଉ ଯଦି ବା କେହି ଜାଣିଲା, କୌଣସି ପ୍ରକାର ସଂଗ୍ରହ କଲା କେଉଁ ପାପ ପାଇଁ କ'ଣ ପ୍ରାୟଶ୍ଚିତ, ତାହେଲେ ପରୀକ୍ଷିତ ମହାରାଜ ସୁଖଦେବ ଗୋସ୍ୱାମୀଙ୍କୁ କହୁଛନ୍ତି ଯେ ଜଣେ ବ୍ୟକ୍ତି ତାର ଗୋଟିଏ ପାପ ପାଇଁ ସେ ପ୍ରାୟଶ୍ଚିତ କଲା। ଯେପରି ଆମର ରହିଛି ଗୋବଧ କଲେ କିପରି ପ୍ରାୟଶ୍ଚିତ କରିବାକୁ ହେବ। ତେଣୁ ଗୋଟିଏ ପାପ ପାଇଁ ସେ ପ୍ରାୟଶ୍ଚିତ କଲା, କିନ୍ତୁ ସେ ସିନା ସେଇ ପାପରୁ ମୁକ୍ତ ହେବ, ପୁଣି ଆହୁରି ଅନେକ ପାପ କରୁଛି ସେ। ତାର ଅର୍ଥ ସବୁ ପାପ ପାଇଁ ତାକୁ ପ୍ରାୟଶ୍ଚିତ କରିବାକୁ ପଡ଼ିବ। ପୁଣି ଆଉ ପାପର ପ୍ରାୟଶ୍ଚିତ କଲେ ମଧ୍ୟ ପାପ କରିବାର ଯେଉଁ ବାସନା ତାର ଦୂରୀଭୂତ ହେବନି। ପ୍ରାୟଶ୍ଚିତ କରି ପାପ କରିବାର ବାସନା ମଧ୍ୟ ଦୂରୀଭୂତ ହେବନି। ତେଣୁ ପରୀକ୍ଷିତ ମହାରାଜ କହୁଛନ୍ତି କ୍ୱଚିତ୍ ନିବର୍ତ୍ତତେ ଅଭଦ୍ରାତ୍ କ୍ୱଚିତ୍ ବର୍ତ୍ତତି ତତ୍ ପୁନଃ ପ୍ରାୟଶ୍ଚିତ ଅଥ ଅପାର୍ଥ୍ୟଂ ମନ୍ୟେ କୁଞ୍ଜର ଶୌଚବତ୍। ତେଣୁ ପରୀକ୍ଷିତ ମହାରାଜ କହୁଛନ୍ତି ଆପଣ ଯେଉଁ ପ୍ରାୟଶ୍ଚିତ କଥା କହିଲେ ଯେ ପ୍ରାୟଶ୍ଚିତ କଲେ ପାପରୁ ମୁକ୍ତ ହେଇଯିବ, ଏ ତ ହାତୀ ସ୍ନାନ ଭଳିଆ ହେଲା। ଯେମିତି ହାତୀ ଯେତେବେଳେ ଯାଇ ସ୍ନାନ କରୁଛି ଜଳରେ, ସଫା କରୁଛି ନିଜର ଶରୀରକୁ, ଯେତେବେଳେ ଉପରକୁ ଆସୁଛି ପୁଣି ତାର ଶୁଣ୍ଡରେ ଧୂଳି ନେଇ ପୁଣି ଝାଡ଼ି ହେଉଛି ନିଜ ଉପରେ। ତା ସ୍ନାନର କ'ଣ ମହତ୍ଵ? ଠିକ୍ ସେହିପରି ଜଣେ ଯଦି ପାପ କାର୍ଯ୍ୟ କଲା ଆଉ ପ୍ରାୟଶ୍ଚିତ କରିଦେଲା, ପୁଣି ପାପ କାର୍ଯ୍ୟ କଲା, ଆଉ ଗୋଟେ ପାପ କାର୍ଯ୍ୟ କଲା, ତାହେଲେ ତାର ପ୍ରାୟଶ୍ଚିତର କ'ଣ ମୂଲ୍ୟ? ତେଣୁ କେତେବେଳେ ପାପରୁ ମୁକ୍ତ ହେବା ପାଇଁ ପ୍ରାୟଶ୍ଚିତ କଲା, ପୁଣି ନୂତନ ପାପ କଲା। ତେଣୁ ଏ ପ୍ରାୟଶ୍ଚିତ ମୋ ମନକୁ ପାଉନି। ଏ ପ୍ରାୟଶ୍ଚିତ ବ୍ୟକ୍ତିକୁ ପାପ କର୍ମରୁ ରକ୍ଷା କରିବ। ତାପରେ ସୁଖଦେବ ଗୋସ୍ୱାମୀ କହିଲେ ପ୍ରାୟଶ୍ଚିତ ବିମର୍ଶନମ୍, ଯେ ବ୍ୟକ୍ତି କେତେବେଳେ ପାପ କର୍ମ କରୁଛି? ଯେତେବେଳେ ଅଜ୍ଞାନରେ ରହିଛି, ତାର ଜ୍ଞାନ ନାହିଁ, ସେ ଜାଣିନି ଯେ କେଉଁଟା ପାପ କେଉଁଟା ପୁଣ୍ୟ, ଆଉ କେଉଁ ପାପ କଲେ କ'ଣ ଦଣ୍ଡ, ଏସବୁ ଜାଣିନି ସେ। ତେଣୁ ଯେତେବେଳେ ସେ ଜ୍ଞାନରେ ସ୍ଥିତ ହେବ, ଜାଣିବ,
कोटा पाप कोटा पुण्य ताहले से पाप कर्म करवानी। तेणु परीक्षित महाराज कहते जे हुए तो व्यक्ति ज्ञान स्थित है जानिला पाप पुण्य कौन से निवृत्त होगापाई से त्याग तपस्या आचरण करिव। तेणु त्याग तपस्या व्रत दान धर्म ये सब करिव जे ज्ञान स्थित ताहले से आउ पाप कर्म प्रवृत्त हेनी। किंतु परीक्षित महाराज कहले जे न तथा ही अगवान राजन पुएत तप आदि। सुखदेव गोस्वामी कहते जे प्रकृत पक्षे क्या सुखदेव गोस्वामी परीक्षा नौले परीक्षित महाराज तेणु से ए प्रश्नर उत्तर सीधा सड़क न देकी सी आग कहले जे प्रायश्चित आरंभ कर जाना चाहते शिष्यर केते बुझार शक्ति रही। कारण अनेक समय गुरु शिष्यर परीक्षा नहीं था। तेणु सुखदेव गोस्वामी परीक्षित महाराज परीक्षा नहीं प्रथम कहले प्रायश्चित कथा जो परीक्षित महाराज मान से उत्तर आनंद अनुभव कलेनि एवं कहले प्रायश्चित तो यार समाधान नुह तापर पुणी कहले ज्ञान प्राप्त करने कथा किंतु परीक्षित महाराज कहले यहाँ भी समाधान नुह कारण व्रत तप ध्यान कले पाप कर प्रवृत्ति कहार नष्ट हेनी। जड़े हुए तो व्रत ध्यान तपस्या करी कौन सी पापर मुक्त हो किंतु पाप कर प्रवृत्ति हृदय गलानी ना सेटा तो रही। तेना अनेक समय देखा जाए मुनि ऋषि मैंने हजार हजार वर्ष तपस्या करी गोटे मुहूर्त स्खलन हो तेणु त्याग तपस्या सब आचरण कर हृदय जो भोगर वासना सी दूरीभूत है तेणु तंकर स्खलन हो निजर आध्यात्मिक स्थिति तले पतित हो। तेणु से भली कौन सी उपाय कहतु जहाद्वारा हृदय पाप करिवार वासना दूरीभूत है। तेणु सुखदेव गोस्वामी कहते न तथा ही अगवान राजन पुएत तपादि। ये राजन तुम्हें ठीक कह जे व्रत त्याग तपस्या द्वारा हृदय शुद्ध हवन जथा कृष्णार्पित प्राण तत्पुरुष निषेवया। जो मानकर हृदय भगवान कृष्ण चरण रे समर्पित है जो माने भगवान कृष्णकर सेवारे निजको नियुक्त कर केवल कृष्णकर सेवा नुहे कृष्णकर भक्त मानकर सेवा तत्पुरुष निषेव। तेणु कृष्णकर सेवा ये करना छोट पिला से पुणी दल आसीजे ये सब कृष्ण का आर्मी ये अच्छा तेणु सुखदेव गोस्वामी कहते जे
ଯେତେବେଳେ ଜଣେ କୃଷ୍ଣଙ୍କ ଚରଣରେ ନିଜକୁ ସମର୍ପଣ କରିବ, କୃଷ୍ଣଙ୍କର ଭକ୍ତ ହେବ, ତାଙ୍କର ସେବା କରିବ ଏବଂ କୃଷ୍ଣ ଭକ୍ତମାନଙ୍କର ସେବା କରିବ, ତାହେଲେ ହୃଦୟ ଶୁଦ୍ଧ ହେବ। ତେଣୁ କୃଷ୍ଣଙ୍କର ସେବା ଆମେ ଶାରୀରିକ ରୂପରେ କରିପାରିବା ନିଜର ଶରୀର ଦ୍ୱାରା, ଏବଂ ତା ସହିତ ବାଣୀ ଦ୍ୱାରା ଆମେ ସେବା କରିବା, କାୟ ମନ ବାକ୍ୟ। ଶରୀର ଦ୍ୱାରା ଆମେ ସେବା କଲେ କୃଷ୍ଣଙ୍କର, ବାଣୀ ଦ୍ୱାରା ଆମେ ସେବା କରୁଛେ କୃଷ୍ଣଙ୍କର, ତାର ଅର୍ଥ ଆମେ ଭଗବାନ କୃଷ୍ଣଙ୍କର କଥା କହୁଛେ, ଅନ୍ୟମାନଙ୍କୁ ଶୁଣଉଛେ ବାଣୀ ଦ୍ୱାରା, ଏବଂ ଭଗବାନ କୃଷ୍ଣଙ୍କର ନାମ କୀର୍ତ୍ତନ କରୁଛେ ନିଜର ବାଣୀ ଦ୍ୱାରା। ହରେ କୃଷ୍ଣ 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 ହରେ ହରେ, ହରେ ରାମ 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 ହରେ ହରେ। ତେଣୁ ବାଣୀ ଦ୍ୱାରା ଆମେ ଭଗବାନଙ୍କର ନାମ କୀର୍ତ୍ତନ କରି, ଇଏ ମଧ୍ୟ ସେବା। ତା ଦ୍ୱାରା ଆମର ହୃଦୟ ଶୁଦ୍ଧ ହେଉଛି ଏବଂ ଯିଏ ଶ୍ରବଣ କରୁଛି ତାର ହୃଦୟ ମଧ୍ୟ ଶୁଦ୍ଧ ହେଉଛି। ତେଣୁ ଆମେ ନିଜେ ଶୁଦ୍ଧ ହେବା ସହିତ ଅନ୍ୟମାନଙ୍କୁ ଶୁଦ୍ଧ ହେବାର ସୁଯୋଗ ପ୍ରଦାନ କରୁଛେ। ସେଥିପାଇଁ ଆମେ ଯେତେବେଳେ ନଗର ସଂକୀର୍ତ୍ତନରେ ଯାଉଛେ, କାହିଁକି? ଆମେ ନିଜେ, ଆମେ ଘରେ ବା ମନ୍ଦିରରେ ଆମେ ନିଜେ ଜପ କରିବା, ଜପ କରୁଛେ ଆମ ମାଳାରେ, କିନ୍ତୁ ଆମେ ଯେତେବେଳେ ନଗର ସଂକୀର୍ତ୍ତନରେ ଯାଉଛେ, ଉଚ୍ଚସ୍ୱରରେ ଆମେ ହରିନାମ ସଂକୀର୍ତ୍ତନ କରୁଛେ, ତାର ଉଦ୍ଦେଶ୍ୟ କ'ଣ? ଯେଉଁମାନେ ଜପ କରୁନାହାନ୍ତି ସେମାନେ ଭଗବାନ କୃଷ୍ଣଙ୍କର ନାମ ଶ୍ରବଣ କରିବେ ହରିନାମ ସଂକୀର୍ତ୍ତନ ଦ୍ୱାରା। ଆଉ କେବଳ ମନୁଷ୍ୟମାନେ ନୁହନ୍ତି, ପଶୁ ପକ୍ଷୀ ବୃକ୍ଷ ଲତା ସମସ୍ତେ ଶ୍ରବଣ କରିବେ ହରିନାମ, ତାଦ୍ୱାରା ସେମାନେ ମଧ୍ୟ ଶୁଦ୍ଧ ହେବେ, ସେମାନେ ମଧ୍ୟ ପବିତ୍ର ହେବେ। ଇଏ ହେଉଛି ଆମର ହରିନାମ ସଂକୀର୍ତ୍ତନର ଉଦ୍ଦେଶ୍ୟ। ଏବଂ ତା ସହିତ ମନରେ ଆମେ ସବୁ ସମୟରେ କୃଷ୍ଣଙ୍କର ଚିନ୍ତା କରିବା, ରାଧା କୃଷ୍ଣଙ୍କର ଚିନ୍ତା। ରାଧା କୃଷ୍ଣଙ୍କର ରୂପର ଚିନ୍ତା, ତାଙ୍କର ଗୁଣ ଲୀଳାର ଚିନ୍ତା, ଏବଂ ମୁଖରେ ନାମ ସଂକୀର୍ତ୍ତନ ଆଉ ମନରେ ତାଙ୍କର ରୂପ ଗୁଣ ଲୀଳାର ଚିନ୍ତନ ରାଧାକୃଷ୍ଣଙ୍କର। ସେଥିପାଇଁ ଇଏ ଭଗବାନଙ୍କର ସେବା ଆଉ ଭକ୍ତମାନଙ୍କର ସେବା। ଭକ୍ତମାନଙ୍କର ସେବା ଯେତେବେଳେ ଆମେ କରୁଛେ, ଯେଉଁମାନେ କୃଷ୍ଣ ଭକ୍ତ, ତାଙ୍କର କୃପା ଆମେ ପ୍ରାପ୍ତ ହେଉଛେ, ଆଉ ତାଙ୍କର କୃପା ପ୍ରାପ୍ତ ହେଲେ ଆମେ କୃଷ୍ଣଙ୍କର କୃପା ମଧ୍ୟ ପ୍ରାପ୍ତ ହେବା। ତେଣୁ ଯେତେବେଳେ ପାର୍ବତୀ ଦେବୀ ପଚାରିଲେ ଶିବଙ୍କୁ ଯେ ଆରାଧନା ମଧ୍ୟରେ ସବୁଠାରୁ ଶ୍ରେଷ୍ଠ ଆରାଧନା କାହାର ପୂଜା ଶ୍ରେଷ୍ଠ, ପାର୍ବତୀ ଦେବୀ ପଚାରିଲେ ଶିବଙ୍କୁ। ତେଣୁ ଶିବ କହୁଛନ୍ତି ଆରାଧନାନାଂ ସର୍ବେଷାଂ ବିଷ୍ଣୁ ଆରାଧନାଂ ପରମ୍ ତସ୍ମାତ୍ ପରତରଂ ଦେବୀ ତଦୀୟାନାଂ ସମର୍ଚନ। ତେଣୁ ଶିବଜୀ କହୁଛନ୍ତି ପାର୍ବତୀ ଦେବୀଙ୍କୁ, ହେ ଦେବୀ, ସମସ୍ତ ଆରାଧନା ପୂଜା ମଧ୍ୟରେ ବିଷ୍ଣୁ ଆରାଧନା ବା କୃଷ୍ଣଙ୍କର ଆରାଧନା ସର୍ବଶ୍ରେଷ୍ଠ। ପୁଣି ତାପରେ କହୁଛନ୍ତି ଯେ ଭଗବାନ ବିଷ୍ଣୁ ବା କୃଷ୍ଣଙ୍କ ଆରାଧନା ଠାରୁ ଆଉ ଗୋଟିଏ ଆରାଧନା ତାଠାରୁ ଅଧିକ ଶ୍ରେଷ୍ଠ। କ'ଣ ନା ତଦୀୟ, ଭଗବାନ ବିଷ୍ଣୁଙ୍କର ଯେଉଁମାନେ ନିଜ ଜନ, କୃଷ୍ଣଙ୍କର ନିଜ ଲୋକ, କିଏ ସେ? ଭକ୍ତମାନେ। ତାଙ୍କର ପୂଜା ଭଗବାନଙ୍କ ପୂଜା ଠାରୁ ମଧ୍ୟ ସର୍ବଶ୍ରେଷ୍ଠ। ତେଣୁ ଭଗବାନଙ୍କର ନାମ କୀର୍ତ୍ତନ ସ୍ମରଣ
ତା ଦ୍ୱାରା ଆମର ହୃଦୟ ଶୁଦ୍ଧ ହେବା ସହିତ ଭଗବାନ କୃଷ୍ଣଙ୍କ ପ୍ରତି ଆମର ଆସକ୍ତି ଉତ୍ପନ୍ନ କରିବ, ପ୍ରେମ ଉତ୍ପନ୍ନ କରିବ କୃଷ୍ଣଙ୍କ ପ୍ରତି। ତେବେ এই ନାମ ସଂକୀର୍ତ୍ତନର ଆମେ ଯେଉଁ ହରେ କୃଷ୍ଣ ମହାମନ୍ତ୍ର କୀର୍ତ୍ତନ କରୁଛେ, ଏ ହରେ କୃଷ୍ଣ ମହାମନ୍ତ୍ର କିଏ ପ୍ରଦାନ କରିଛନ୍ତି? ଶ୍ରୀ ଚୈତନ୍ୟ ମହାପ୍ରଭୁ। ଏବଂ ସେ ଶାସ୍ତ୍ରରୁ ଉଦ୍ଧାର କରିଛନ୍ତି, କଳି ସନ୍ତରଣ ଉପନିଷଦରୁ ହରେ କୃଷ୍ଣ ମହାମନ୍ତ୍ର। ଆଉ କଳିଯୁଗ ପାଇଁ ହରେର ନାମ ହରେର ନାମ ଇ କେବଲମ୍ କଳୋ ନାସ୍ତେବ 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 ଗତିରନ୍ୟତା। ତେଣୁ କଳିଯୁଗର ଲୋକମାନେ ତ୍ୟାଗ, ତପସ୍ୟା, ବ୍ରତ ଏସବୁ ଠିକ୍ ଭାବରେ ଆଚରଣ କରିପାରିବେନି। ଅନ୍ୟ ଯୁଗର ଲୋକମାନେ କରୁଥିଲେ, କିନ୍ତୁ କଳିଯୁଗ ଲୋକମାନେ କରିପାରିବେନି। ସେଥିପାଇଁ କଳିଯୁଗ ଲୋକମାନଙ୍କ ପାଇଁ ସହଜ ଉପାୟ ଶ୍ରୀ ଚୈତନ୍ୟ ମହାପ୍ରଭୁ, ଯେ କି ସ୍ୱୟଂ କୃଷ୍ଣ, ସେ କଳିଯୁଗ ଲୋକମାନଙ୍କୁ ଉଦ୍ଧାର କରିବା ପାଇଁ ଆଉ ସମସ୍ତଙ୍କୁ କୃଷ୍ଣ ପ୍ରେମ ପ୍ରଦାନ କରିବା ପାଇଁ ନିଜେ ଭଗବାନ ଶ୍ରୀ ଚୈତନ୍ୟ ମହାପ୍ରଭୁ ରୂପରେ ଆସୁଛନ୍ତି। ନିଜେ କୃଷ୍ଣ ଶ୍ରୀ ଚୈତନ୍ୟ ମହାପ୍ରଭୁ ରୂପରେ ଆସି ଏ ହରେ କୃଷ୍ଣ ମହାମନ୍ତ୍ର ପ୍ରବର୍ତ୍ତନ କରୁଛନ୍ତି। ନିଜେ ଗାନ କରି ନିଜେ କୃଷ୍ଣ ପ୍ରେମରେ ବିହଳ ହେଉଛନ୍ତି, ଅନ୍ୟମାନଙ୍କୁ କୃଷ୍ଣ ପ୍ରେମରେ ବିହଳ କରାଉଛନ୍ତି। ତେଣୁ ହୃଦୟକୁ ଶୁଦ୍ଧ କରିବାର ଇଏ ହେଉଛି ପ୍ରକୃଷ୍ଟ ଉପାୟ, ଯାହାଦ୍ୱାରା ଆମର ହୃଦୟ ଶୁଦ୍ଧ ହେବ, ଅର୍ଥାତ୍ ହୃଦୟରୁ ଯେଉଁ କାମନା ବାସନା ସବୁ ରହିଛି, ଭୋଗର ବାସନା, ସେ ଦୂରୀଭୂତ ହେବ, କୃଷ୍ଣଙ୍କ ପ୍ରତି ପ୍ରେମ ଉତ୍ପନ୍ନ ହେବ। ତେଣୁ ଇଏ ହେଉଛି ପ୍ରକୃଷ୍ଟ ମାଧ୍ୟମ, ଯାହାଦ୍ୱାରା ବ୍ୟକ୍ତି ଆଉ କୌଣସି ପାପ କର୍ମରେ ପ୍ରବୃତ୍ତ ହେବନି। ଯଦି ଜଣେ ନିଷ୍ଠାପର ଭାବରେ ଭଗବାନ କୃଷ୍ଣଙ୍କ ପ୍ରତି ସମର୍ପିତ ଏବଂ ଭଗବାନଙ୍କର ସେବାରେ ନିୟୋଜିତ, ନିତ୍ୟ ପ୍ରତି ଭଗବାନଙ୍କର ନାମ ଜପ ଏବଂ କୀର୍ତ୍ତନରେ ନିୟୋଜିତ, ତାହେଲେ ତାର ହୃଦୟ ଏପରି ଶୁଦ୍ଧ ହେବ, ସେ ତାର ପାପ କରିବାର ପ୍ରବୃତ୍ତି ଆଉ ରହିବନି ତା ହୃଦୟରେ। ସେ କୌଣସି ପାପକର୍ମ କରିପାରିବ, ସେ କୌଣସି ପାପକର୍ମ କରିପାରିବନି ଆଉ। କିନ୍ତୁ ଯଦି ଆମର ହୃଦୟ ଶୁଦ୍ଧ ନ ହେଇଛି, ତାହେଲେ ଆମର ପାପ କରିବାର ପ୍ରବୃତ୍ତି ରହିବ, ଆଉ ତାର ପରିଣାମ ଆମକୁ ଦଣ୍ଡ ଭୋଗ କରିବାକୁ ପଡ଼ିବ। ନର୍କ ଯନ୍ତ୍ରଣା, କଷ୍ଟ ଏସବୁ ଭୋଗ କରିବାକୁ ପଡ଼ିବ। ତେଣୁ ଶ୍ରୀ ଶୁକଦେବ ଗୋସ୍ୱାମୀ ଯେତେବେଳେ କହୁଛନ୍ତି ହରିନାମ ହିଁ ଭଗବାନଙ୍କର ନାମ ଜପ ବା ଭଗବାନଙ୍କର କୀର୍ତ୍ତନ ସେବା ଭକ୍ତି, ଇଏ ହେଉଛି ହୃଦୟକୁ ଶୁଦ୍ଧ କରିବା ପାଇଁ ସମର୍ଥ, ଯାହାଦ୍ୱାରା ବ୍ୟକ୍ତି ଆଉ ପାପ କର୍ମରେ ପ୍ରବୃତ୍ତ ହେବନି। ତେବେ ଏଇ ହରିନାମ ଯେଉଁ ଆମେ ଯେଉଁ ହରେ କୃଷ୍ଣ ମହାମନ୍ତ୍ର କୀର୍ତ୍ତନ କରୁଛେ, ତାର ଅର୍ଥ କ'ଣ ଆମେ ମଧ୍ୟ ଜାଣିବା ଦରକାର। ଆମେ ଯେତେବେଳେ ହରେ କୃଷ୍ଣ କହୁଛେ, ତେଣୁ ହରି ଏବଂ କୃଷ୍ଣ ରାମ, ତେଣୁ ଇଏ ହରେ କୃଷ୍ଣ ମହାମନ୍ତ୍ର ହେଉଛି ଗୋଲୋକର ପ୍ରେମଧନ, ହରିନାମ ସଂକୀର୍ତ୍ତନ। ତେଣୁ ଚୈତନ୍ୟ ମହାପ୍ରଭୁ ଏ ହରେ କୃଷ୍ଣ ମହାମନ୍ତ୍ର ପ୍ରକୃତ ପକ୍ଷେ ଗୋଲୋକ ଧାମରୁ ଆଣିଛନ୍ତି। ଗୋଲୋକ ଧାମରେ ଏ ହରେ କୃଷ୍ଣ ମହାମନ୍ତ୍ର ସବୁ ସମୟରେ କୀର୍ତ୍ତିତ ହେଉଛି। ତେଣୁ ସେଠାରେ ମଧ୍ୟ ଗୋପୀମାନେ ମଧ୍ୟ ଏ ହରେ କୃଷ୍ଣ ମହାମନ୍ତ୍ର କୀର୍ତ୍ତନ କରୁଛନ୍ତି। ତେଣୁ ସେଠାରେ ଯେତେବେଳେ ହରେକୃଷ୍ଣ ମହାମନ୍ତ୍ର କୀର୍ତ୍ତିତ ହେଉଛି, ସେଠି ହରେ କହିଲେ ହରି, ହରିଙ୍କୁ ସମ୍ବୋଧନରେ ହରେ କହିଲେ। ତେଣୁ ହେ ହରି, ହେ କୃଷ୍ଣ, ହେ ରାମ ଏପରି ସମ୍ବୋଧନ କରାଯାଉଛି। ଯେତେବେଳେ ଗୋପୀମାନେ କୀର୍ତ୍ତନ କରୁଛନ୍ତି, ଶ୍ରୀମତୀ ରାଧାରାଣୀ କୀର୍ତ୍ତନ କରୁଛନ୍ତି ହରେ କୃଷ୍ଣ ମହାମନ୍ତ୍ରରେ, କିନ୍ତୁ ଆମେମାନେ ଯେତେବେଳେ କୀର୍ତ୍ତନ କରୁଛେ,
ସେତେବେଳେ ହରେ ହେଉଛନ୍ତି ହରାରୁ ହରେ ହେଇଛି। ହରା ଅର୍ଥାତ୍ ଭଗବାନଙ୍କର ଶକ୍ତି। ଭଗବାନଙ୍କର ଶକ୍ତି କିଏ? ଶ୍ରୀମତୀ ରାଧାରାଣୀ। ତେଣୁ ଆମେ ଯେତେବେଳେ ହରେ କୃଷ୍ଣ ମହାମନ୍ତ୍ର କୀର୍ତ୍ତନ କରୁଛେ ସେତେବେଳେ ଆମ ପାଇଁ ହରେ ଶ୍ରୀମତୀ ରାଧାରାଣୀ ଏବଂ କୃଷ୍ଣ ରାମ ଏସବୁ ରହିଛନ୍ତି ମହାମନ୍ତ୍ରରେ। ଏବଂ ଆମର ଯେଉଁ ଉପାସନା ପଦ୍ଧତି ଇଏ ହେଉଛି ଯୁଗଳ ଉପାସନା ପଦ୍ଧତି। ଆମ ସମ୍ପ୍ରଦାୟରେ ଯୁଗଳ ଉପାସନା ପଦ୍ଧତି। ଯୁଗଳ ଉପାସନା ମାନେ ରାଧାକୃଷ୍ଣ ଉପାସନା। ଅନ୍ୟ ବିଭିନ୍ନ ବୈଷ୍ଣବ ସମ୍ପ୍ରଦାୟ ଯେଉଁ ରହିଛନ୍ତି 4ଟି ବୈଷ୍ଣବ ସମ୍ପ୍ରଦାୟ, ତା ଭିତରେ ଆମର ଇଏ ବ୍ରହ୍ମମଦ ଗୌଡ଼ୀୟ ସମ୍ପ୍ରଦାୟ। ଏ ସମ୍ପ୍ରଦାୟରେ ଆମର ରାଧାକୃଷ୍ଣ ଉପାସନା ଯୁଗଳ ଉପାସନା ପଦ୍ଧତି। ଅନ୍ୟ ସମ୍ପ୍ରଦାୟରେ କେଉଁଠି କେବଳ କୃଷ୍ଣଙ୍କର ପୂଜା ହେଉଛି, କେଉଁଠି ଲକ୍ଷ୍ମୀ ନାରାୟଣଙ୍କର ପୂଜା ହେଉଛି, ଯେପରି ରାମାନୁଜ ସମ୍ପ୍ରଦାୟ, ଲକ୍ଷ୍ମୀ ନାରାୟଣ ସୀତାରାମ। ଏପରିକି ଆମର ମାଧ୍ୱ ସମ୍ପ୍ରଦାୟରେ ମଧ୍ୟ କୃଷ୍ଣ ଉପାସନା। କେବଳ ଚୈତନ୍ୟ ମହାପ୍ରଭୁଙ୍କ ପୂର୍ବରୁ ମାଧବେନ୍ଦ୍ର ପୁରୀଙ୍କ ଠାରୁ ଇଏ ରାଧାକୃଷ୍ଣ ଉପାସନା ସବୁ ଆସିଛି ଆମର। କାରଣ ମାଧବେନ୍ଦ୍ର ପୁରୀ ସବୁ ସମୟରେ ରାଧାରାଣୀଙ୍କ ଭାବରେ ବିରହ ଅନୁଭବ କରୁଥିଲେ। ତେଣୁ ତାଙ୍କଠାରୁ ଆସୁଛି ଏବଂ ଚୈତନ୍ୟ ମହାପ୍ରଭୁ ତାକୁ ପରିପୁଷ୍ଟ କରିଛନ୍ତି। ତେଣୁ ଆମର ହରେ କୃଷ୍ଣ ମହାମନ୍ତ୍ରରେ ଆମେ ସମ୍ବୋଧନ କରୁଛେ ହେ ରାଧେ ହେ କୃଷ୍ଣ। ଆମେ ଯେତେବେଳେ ହରେ କୃଷ୍ଣ କହୁଛେ ଆମେ ସେତେବେଳେ ସମ୍ବୋଧନ କରୁଛେ ହେ ରାଧେ ହେ କୃଷ୍ଣ। କାହିଁକି ନା ଆମେ ରାଧାରାଣୀଙ୍କର କୃପା ପ୍ରାର୍ଥନା କରୁଛେ। ତାଙ୍କର ସିଏ ହେଉଛନ୍ତି ଭଗବାନଙ୍କର ଶକ୍ତି, କୃଷ୍ଣଙ୍କର ଶକ୍ତି। ତେଣୁ ଆମେ ଯେତେବେଳେ ରାଧାରାଣୀଙ୍କର ନାମ ନେଲେ କୃଷ୍ଣ ପ୍ରସନ୍ନ ହୁଅନ୍ତି, କୃଷ୍ଣଙ୍କ ନାମ ନେଲେ ରାଧାରାଣୀ ପ୍ରସନ୍ନ ହୁଅନ୍ତି। ତେଣୁ ହରେ କୃଷ୍ଣ ମହାମନ୍ତ୍ରରେ ଆମେ ପ୍ରଥମେ ରାଧାରାଣୀଙ୍କୁ ପ୍ରାର୍ଥନା କରୁଛେ ଏବଂ କୃଷ୍ଣଙ୍କୁ ପ୍ରାର୍ଥନା, ଯୁଗଳ ଦୁଇ ଜଣଙ୍କୁ ପ୍ରାର୍ଥନା କରୁଛେ। ପ୍ରଥମେ ରାଧାରାଣୀ ଶକ୍ତିଙ୍କର ନାମ ନେଉଛେ ଆମେ। ତେବେ କେହି କହିବ ଆମେ କାହିଁକି ରାଧେ କୃଷ୍ଣ କାହିଁକି କହୁନେ, ହରେ କୃଷ୍ଣ କାହିଁକି କହୁଛେ? କାରଣ ସଂସାରରେ ଲୋକମାନେ ରାଧା ତତ୍ତ୍ୱକୁ ଜାଣନ୍ତିନି। ସେମାନେ ଭାବନ୍ତି ଯେତେବେଳେ ରାଧାକୃଷ୍ଣ କୁହାଯାଏ ସେମାନେ ଭାବନ୍ତି ରାଧାକୃଷ୍ଣ ଏଇ ଭୌତିକ ଜଗତର ସାଧାରଣ ସ୍ତ୍ରୀ ପୁରୁଷ। ସେମାନଙ୍କର ଏଇଭଳିଆ ଭାବ। ସେମାନେ ରାଧା ତତ୍ତ୍ୱକୁ ଜାଣନ୍ତିନି। ସେଥିପାଇଁ ଚୈତନ୍ୟ ମହାପ୍ରଭୁ ପବ୍ଲିକଲି ମାନେ ସମସ୍ତଙ୍କ ସମ୍ମୁଖରେ ଏ ରାଧାକୃଷ୍ଣ ତତ୍ତ୍ୱର ଆଲୋଚନା କେବେ କରିନାହାନ୍ତି। କାରଣ ଲୋକମାନେ ତାକୁ ସବୁ ଭୁଲ ବୁଝନ୍ତି। ଆମେ ଯେତେବେଳେ ଭାଗବତ କଥାରେ ପ୍ରବଚନ କରିବାକୁ ଗଲାବେଳେ ଯେତେବେଳେ ଆସେ ରାଧାକୃଷ୍ଣ, ଲୋକମାନେ ହଠାତ୍ ପ୍ରଶ୍ନ ପଚାରିବେ ରାଧାରାଣୀଙ୍କ ସମ୍ବନ୍ଧରେ। ସେମାନେ କିଛି ଜାଣନ୍ତିନି ରାଧା ତତ୍ତ୍ୱ କ'ଣ, କିନ୍ତୁ ରାଧାରାଣୀଙ୍କ ସମ୍ବନ୍ଧରେ ପ୍ରଶ୍ନ କରିବେ। କାରଣ ସାଧାରଣ ଭାବରେ ଲୋକଙ୍କର ଧାରଣା ଯେ ରାଧାକୃଷ୍ଣ ଇଏ ଏପରି ସାଧାରଣ ମନୁଷ୍ୟ। ତେଣୁ ଚୈତନ୍ୟ ମହାପ୍ରଭୁ ସେଥିପାଇଁ ପବ୍ଲିକରେ ସେ ଜନସମାଜରେ ବା ବାହ୍ୟ ରୂପରେ ସେ ରାଧାରାଣୀଙ୍କର କୃଷ୍ଣଙ୍କ ସହିତ ଲୀଳା ସବୁ ଏସବୁ କେବେ ଆଲୋଚନା କରିନାହାନ୍ତି। କାରଣ ଲୋକମାନେ ତାକୁ ଠିକ୍ ଭାବରେ ବୁଝିପାରିବେନି। ସେଥିପାଇଁ ସେ ସବୁ ସମୟରେ ଏଇ ଆଲୋଚନା କାହା ମଧ୍ୟରେ କରନ୍ତି? ନିଜର ଅନ୍ତରଙ୍ଗ ଭକ୍ତମାନଙ୍କ ସହିତ। ଏପରି ସ୍ୱରୂପ ଦାମୋଦର ଗୋସ୍ୱାମୀ, ରାମାନନ୍ଦ ରାୟ, ସେମାନଙ୍କ ସହିତ ବସିକି କଥା ଚର୍ଚ୍ଚା କରିବେ ରାଧାକୃଷ୍ଣ ତତ୍ତ୍ୱ, ଅନ୍ୟମାନଙ୍କ ସହିତ ନୁହେଁ। ତେଣୁ ଚୈତନ୍ୟ ମହାପ୍ରଭୁ ନିଜେ କୃଷ୍ଣ, ସେ ଚର୍ଚ୍ଚା କରୁନାହାନ୍ତି, ଆମକୁ ଶିକ୍ଷା ଦେଉଛନ୍ତି ତା ଦ୍ୱାରା ଯେ ଆମେ କିପରି
ରାଧାକୃଷ୍ଣଙ୍କର ଭକ୍ତି ଆଚରଣ କରିବା। ତେଣୁ ହରେ କୃଷ୍ଣ ମହାମନ୍ତ୍ର ମାଧ୍ୟମରେ ଶ୍ରୀ ଚୈତନ୍ୟ ମହାପ୍ରଭୁ ଆମକୁ ଏଇ କୃଷ୍ଣ ପ୍ରେମ ପ୍ରଦାନ କରୁଛନ୍ତି। ଏ ହରେ କୃଷ୍ଣ ମହାମନ୍ତ୍ର ଯେକୌଣସି ବ୍ୟକ୍ତି ଜପ ଏବଂ କୀର୍ତ୍ତନ କରିବ ତାର ଫଳ ହେଉଛି ସେ କୃଷ୍ଣ ପ୍ରେମକୁ ପ୍ରାପ୍ତ ହେବ। ଇଏ ହେଉଛି ଚୈତନ୍ୟ ମହାପ୍ରଭୁଙ୍କର ବରଦାନ, ନିଜେ କୃଷ୍ଣଙ୍କର ବରଦାନ। ତେଣୁ ଆମେ ଭଗବାନ କୃଷ୍ଣଙ୍କର ଚୈତନ୍ୟ ମହାପ୍ରଭୁଙ୍କର ପ୍ରଦର୍ଶିତ ମାର୍ଗର କେବଳ ଅନୁସରଣ କରୁଛେ। ଆଉ ଆମେ ସମସ୍ତେ ଯୁଗଳ ଉପାସକ ବା ରାଧାକୃଷ୍ଣଙ୍କର ହିଁ ଉପାସକ। ତେଣୁ ଆମେ ରାଧାକୃଷ୍ଣଙ୍କର ଉପାସନା, ଆମେ କେବଳ କୃଷ୍ଣଙ୍କର ଉପାସନା କରୁନେ ବା କେବଳ ରାଧାରାଣୀଙ୍କର ଉପାସନା କରୁନେ, ଆମେ ଦୁଇ ଜଣଙ୍କର କରୁଛେ। ତେଣୁ ଦୁଇ ଜଣଙ୍କର ନାମ ଆମେ ନେଉଛେ ହରେକୃଷ୍ଣ ମହାମନ୍ତ୍ରରେ। ତେଣୁ ଶୁକଦେବ ଗୋସ୍ୱାମୀ ଯେତେବେଳେ ଏଇ ହରିନାମର ମହତ୍ଵ କଥା ପରୀକ୍ଷିତ ମହାରାଜଙ୍କୁ କହିଲେ, ତାପରେ ସେ ଗୋଟେ ଉଦାହରଣ ଦେଉଛନ୍ତି। ଶୁକଦେବ ଗୋସ୍ୱାମୀ କହୁଛନ୍ତି ଯେ କାନ୍ୟକୁବ୍ଜରେ ଜଣେ ବ୍ରାହ୍ମଣ ଥିଲେ, ତାଙ୍କର ନାଁ ଥିଲା ଅଜାମିଳ। କେତେଜଣ ଅଜାମିଳ ନାଁ ଶୁଣିଛନ୍ତି? ବହୁତ ଶୁଣିନାହାନ୍ତି। ତେଣୁ କାନ୍ୟକୁବ୍ଜରେ ଅଜାମିଳ ବୋଲି ଜଣେ ବ୍ରାହ୍ମଣ ଥିଲେ। କାନ୍ୟକୁବ୍ଜ ବ୍ରାହ୍ମଣ ମାନେ ବହୁତ ପ୍ରସିଦ୍ଧ। ଆଉ ବାଲ୍ୟକାଳରୁ ଅଜାମିଳ ଯେହେତୁ ବ୍ରାହ୍ମଣ କୁଳରେ ଜନ୍ମ, ତେଣୁ ଠାକୁରଙ୍କର ପୂଜା ପାଠ, ବ୍ରତ, ତ୍ୟାଗ, ତପସ୍ୟା ଏସବୁ ଆଚରଣ କରୁଥିଲେ, ଶାସ୍ତ୍ର ଅଧ୍ୟୟନ ଏସବୁ କରୁଥିଲେ। ଏବଂ ପରବର୍ତ୍ତୀ ସମୟରେ ସେ ବିବାହ ମଧ୍ୟ କରିଥିଲେ। ତାଙ୍କର ବହୁତ ସୁନ୍ଦର ସ୍ତ୍ରୀ ଥିଲା। ଆଉ ସେ ବାପା ମାଙ୍କର ଗୋଟିଏ ପୁଅ ଥିଲେ। ତେଣୁ ସେ ସବୁ ପ୍ରକାର ବ୍ରାହ୍ମଣର କାର୍ଯ୍ୟ କରୁଥିଲେ। ତେବେ ଅକସ୍ମାତ୍ ଅଜାମିଳର ଜୀବନରେ ଗୋଟେ ପରିବର୍ତ୍ତନ ଆସିଲା, କେବଳ ଗୋଟିଏ ଦୃଶ୍ୟ ଦେଖି। ଆଜିକାଲି ସେ ଦୃଶ୍ୟ ଆମେ ସବୁଠି ଦେଖୁଛେ। ତେଣୁ ଅଜାମିଳ ଗୋଟିଏ ଦୃଶ୍ୟ ଦେଖି ତାର ଜୀବନରେ ପରିବର୍ତ୍ତନ ଆସିଗଲା, ଆମୂଳଚୂଳ ପରିବର୍ତ୍ତନ ହେଇଗଲା। ଏତେ ଧାର୍ମିକ ବ୍ରାହ୍ମଣ ପରିବାରରେ ଜନ୍ମ, ଶାସ୍ତ୍ର ଜ୍ଞାନ ରହିଛି, ତ୍ୟାଗ ତପସ୍ୟା ବ୍ରତ ଆଚରଣ କରୁଛନ୍ତି। ତେଣୁ ଯେତେବେଳେ ସେ ଥରେ ଯାଇଥିଲେ ବନକୁ କିଛି କୁଶ ସମିଧ ସଂଗ୍ରହ କରିବା ପାଇଁ, ଆଉ କିଛି ଫୁଲ ଫଳ ସଂଗ୍ରହ କରିବା ପାଇଁ, ତେଣୁ ବନରେ ସେ ଗୋଟେ ଦୃଶ୍ୟ ଦେଖିଲେ ଅଜାମିଳ। ଯେ ଜଣେ ନିଚ ଜାତିର ବ୍ୟକ୍ତି ଯେ କି ମଦ୍ୟପାନ କରିଛି, ସେ ଗୋଟେ ବେଶ୍ୟା ମଧ୍ୟ ମଦ୍ୟପାନ କରିଛି। ତେଣୁ ଦୁଇ ଜଣକ ପରସ୍ପରକୁ ଆଲିଙ୍ଗନ କରୁଛନ୍ତି। ବନରେ ସେ ଦୃଶ୍ୟ ଦେଖିଲା ଏବଂ ଯେତେବେଳେ ସେ ବନରୁ ଫେରି ଆସିଲା ଅଜାମିଳ, ସେଇ ଦୃଶ୍ୟ କଥା ସବୁ ସମୟରେ ଚିନ୍ତା କଲା ମନରେ, ଯେଉଁ ଦୃଶ୍ୟ ଦେଖିଥିଲା। ଆଜିକାଲି ଏ ଦୃଶ୍ୟ ତ ଆମେ ରାସ୍ତାଘାଟରେ ସବୁଠି ଦେଖୁଛେ କଳିଯୁଗରେ। ଇଏ ହେଉଛି ଗୋଟିଏ ଘଟଣା ଅଜାମିଳ ଜୀବନରେ, ଆଉ କେତେ ବଡ଼ ପରିବର୍ତ୍ତନ ତାର ହେଇଗଲା। ତେଣୁ ଅଜାମିଳ ଯେତେବେଳେ ଘରକୁ ଫେରି ଆସିଲା, ସେ ସଦାବେଳେ ସେ ବେଶ୍ୟା କଥା ଚିନ୍ତା କଲା। ଆଉ ଭଗବାନ କୃଷ୍ଣ ଭଗବତ ଗୀତାରେ କହୁଛନ୍ତି କ'ଣ? ଧ୍ୟାୟତ ବିଷୟାନ ପୁଂସା ସଙ୍ଗସ୍ତେଷୁ ଉପଜାୟତେ, ସଙ୍ଗାତ ସଞ୍ଜାୟତେ କାମ, କାମ କ୍ରୋଧ ବିଜାୟତେ। ଯେ ଆମେ ଯେତେବେଳେ କୌଣସି
पाप कर्म करने को जाऊ पाप कर्मर आरंभ कौटी हुए मनरे आग मनरे चिंता प्रथम मनरे चिंता आस तेणु अजयमेल देखला यही दृश्य तेणु से बेश्या चिंता सी घर को आसिक कर मनरे आते से चेष्टा कर चिंता को दूरेवाई कारण मन एत दूषित आमे जदि कौन से दृश्य देखी तापर चिंता करने आरंभ कले ताहले से चिंता को आमे रोकीपर जदि अकस्मात कौन सी चिंता आसला आम रास्त जाऊ जाऊ केते दृश्य आम देखुचे केते स्त्री लोक देखुचे जदि आम कौन सी स्त्री लोक संबंध में चिंता करने आरंभ कले मनरे ताहले आमे ताको बंद कर तेणु चिंता आसवा मात्र आम कौन करवा दरकार तुरंत मनरू बाहर कर देवार मनरे रखिकी चिंता कला माने आम ताको चिंता को बंद कर पार कारण सेपरी चिंता करिवार अर्थ आमर से जार आम चिंता करुचे तार संग लाभ करने इच्छा हो भितर कामना जागृत हो तापर चेन रिएक्शन आरंभ हो रखिपर तेणु बुद्धिमान व्यक्ति कौन कर जिते मनरे चिंता आसला कौन सी स्त्री लोकर चिंता मैंने सांगे सांगे बाहर कर देवार है चिंता को ताहले आम से बंची पार ना बंची पार अजय मेल केस से बेश्या कथा चिंता मन पकईला से दृश्य बेश्या चिंता करने को लगला आउ चिंता करू करू ता प्रति तार आसक्ति उत्पन्न हो गला से चाहिला से बेश्या को प्राप्त हो जहाँफल से कौन कला से बेश्या को आनी ता घरे चाकराणी करके रखला चाकराणी ना रखी ता सहित संबंध स्थापन कला एवं ताकू स्त्री करके रखला तार सुंदर स्त्री को त्याग करदेला तार बाप माँ को त्याग करदेला आ बेश्या को संतुष्ट करने सबु प्रकार पाप कर्म करने आरंभ कला एपरिकी चोरी डकैती हत्या धन अर्जन करने सब प्रकार कार्य कला केवल बेश्या को संतुष्ट करने यहीपरि तार जीवन 88 वर्ष व्यतीत हो गला पाप कार्य एवं 88 वर्ष बयस तार गोटे छोटिया पुत्र संतान थिला आ तार ना से रखिला नारायण कारण पूर्व काल समस्ते पिला मानकर ना दौले भगवान ना सब दौले कहीं दौले ना पिला मान को डाकू डाकू भगवान ना उच्चारण हो यही उद्देश्य सब पिला ना दौले भगवान ना आजिकल सब आधुनिक ना दौरान जार कौन से अर्थ नहीं आ से पिला डाक यदि मृत्यु समय तुम नरकगामी हो तेणु अजामेल अतिक्रम एत सब पाप कर्म प्रवृत्त हो तार जो ब्राह्मण संस्कार थिला बाल्यकाल संस्कार से पिलार ना देथिला नारायण एवं तार जो मृत्यु समय आसिक पहुँचला अजामेल से मृत्यु समय किए आसवे जमदूत मैंने आसवे पापी मान को नवापे आ जो मैंने भक्त तांको नवापे किए आसवे विष्णुदूत आसवे विष्णुदूत से को वैकुंठ ने आ पापी जो जमदूत आसले ने नरक लोक जमराज निकट को दंड देवापे तेणु अजामेल जो मृत्यु शज्या पड़ी से देखुची 4 जन विकटाल मूर्ति धारण कर भयंकर रूप धारण कर 4 जन जमदूत आसर
आत्मा को नहीं जावाई बांधिक से रूप देखिकी अजामिल भयभीत हो तुम मैंने देखि तुम अभिज्ञता अच्छी कि नहीं मुझे जाननी अनेक समय मृत्यु शज्या जो लोक मैंने पड़ी थे से मैंने मृत्यु शज्या मलमूत्र त्याग कर दी था किए देखिछ हाँ कहीं मलमूत्र त्याग करते मृत्यु शज्या कारण जो जमदूत आसती भयंकर रूप देखिए से डरी जाए व्यक्ति से शज्या मलमूत्र त्याग कर दिए तेणु अजामिल जो देखला सब चारिज भयंकर जमदूत से भयभीत होगला आ भयभीत व्यक्ति से क्या डाक से जहाँ को बेसी भल पाँच डाक तुम देखिथ मृत्यु शज्या पड़ा लोक तुम जिते कह पाखे भागवत पढ़ तुम कह भगवान को स्मरण कर भगवान को स्मरण कर सी कह कौन ना मो पुओ ना टे देखती टे डाकिदेल से पुओ को मन पके भगवान को मन पके तेणु जी जहाँ को बेसी भल पाँच सी से मन पके डाक तेणु अजामिल छोट पिला को भल पाला जार ना नारायण देता आ नारायण खेलुला पाखे ये मृत्यु शज्या पड़ी अजामिल जो जमदूत मान को देखला ये भयभीत नारायण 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 डाक आरंभ कला तेणु जो से नारायण डाकी से भगवान कृष्ण भगवत गीतार कौन कहते अंत काले चमामेव स्मरण मुक्त कलेवरम जा प्रयाति समद्भाव जाति नास्त्रते संशय मृत्यु समय जो माने मत स्मरण करी मोर नाम उच्चारण करी शरीर त्याग करेंगे से मृत्यु पर मो निकट को आसवे तेणु अजामिल मृत्यु शज्या पड़ी जमदूत आसना कहीं ये बहुत बड़ पापी जीवन सारा पाप कार्य कर किंतु भयभीत से पुअर ना को डाकुची नारायण जहाँ ना रखी नारायण तेरे जदिव से पुओ उद्देश्य नाम उच्चारण करुच्ची नारायण नाम किंतु नारायण नाम तो भगवान नारायण कर ना से पुओ को सीना भगवान का नाम दे नाम तो भगवान कर पुअर नुह तेणु भगवान कहते मृत्यु समय मो नाम उच्चारण कर से मो पाक आसव तेणु अजामिल जो नारायण नाम उच्चारण कर जमदूत आसी नापी नारायण नाम उच्चारण करने मात्र 4 जन 3 जन आसते से जमदूत 3 जन जमदूत आसते कारण आम काय मन वाक्य सब अपराध करछे 3 जन जमदूत आसते 4 जन विष्णुत आसी पहुँचीगले ए नारायण नाम शुणा मात्र तेणु जो विष्णु आसिक पहुँची गले आसी जमदूत को कहले जाओ ये भाग तुम ये नहीं पार अजामिल को से मैंने काटी बांधी देते अजामिल आत्मा को नवाई जमदूत मैंने विष्णु मैंने आसिले से बंधन को काटिदेले कहले नहीं पार तुम अजामिल को से कहले आज्ञा ये तो बहुत बड़ पापी आ जमराज आमको पठे पापी को नवाई जमलोक को नरकलोक को नहीं जंत्रणा देवाई आपण किए से कौटू आम सरकारी कार्य बाधा उत्पन्न कर कारण जमदूत मैंने जो जाती कहीं बाधा दे पारती से समस्त की बांधि नहीं आसती जमराज पाक ये प्रथम थर जीवन में घटला ये 4 जन कौटू आसिले शंख चक्र गदा पद्म धारण कर बहुत तेजियान शरीर ये आसिक बाधा दूसरी एम के देखी नी विष्णुदूत को ना जमदूत मैंने तेणु कहले तुम कौटू आस किए से तेणु विष्णुदूत मैंने जमदूत प्रश्न उत्तर न दे
कहले तुम्हें सब जमदूत आस ये अजामिल को नवाई तेणु जमराज तो धर्मराज तेणु तुम्हें तंकर दूत हिसाब से तुम्हें आगे मत कह आमको कह जे धर्म कौन अधर्म कौन पूरा फिलोसफिकल क्वेश्चन पचार जमदूत तेणु जमदूत मैंने कहले आज्ञा आम तो ये शुणीचु आम जमराज वेद प्रणीहित धर्म अधर्म तद विपर्जय जे वेदरे जहाँ सब दि नियम ताकू पालन करवा ही धर्म कारण वेद हूँ ईश्वर वाक्य भगवान आदेश तेणु ताकू पालन करवा धर्म आ ताकू पालन न करवा हूँ अधर्म पाप तेणु जमदूत मैंने जो कथा कहले विश्वामित्र कहले तो ये तो बहुत बड़ अविचार हो गला तुम्हें जमराज जे कि धर्मराज तंकर दूत आ तमें जानिबा दरकार प्रकृत धर्म कौन अधर्म कौन जदियो जमदूत मैंने ठीक उत्तर देते जे वेद प्रणीहित धर्म अधर्म तद विपर्जय किंतु से माने परम धर्म कथा जानी ना से माने खाली धर्मर कथा कहले किंतु परम धर्म कौन से जानी ना तेणु विष्णुदत्त कहले ये तो बड़ा असुविधा है धर्मराज जे कि धर्मर तत्ववेता सी जाना दरकार आ तुम्हें तंकर दूत हिसाब से तुम भी जाना दरकार जे परम धर्मटा कौन तुम्हें खाली साधारण धर्म कथा कह तेणु विष्णुदत्त मैंने कहले जे अजामिल पाप करिछि दंड भोग करिया कथा किंतु से बर्तमान पापरू मुक्त हो गला सी बर्तमान दंड योग्य नुहे तुम्हें आस ताक नवाई दंड योग्य नुहे तेणु ये कि प्रकार न्याय कि प्रकार धर्म तुम पालन कर तेणु जमदूत कहले आज्ञा ये तो बहुत बड़ पापी मुक्त केतला ये तो बहुत बड़ पापी आम सब आसु ताक नवाई जमराज आदेश ये मुक्त केतला हो गला सब पापरू विष्णुदेव कहले से नारायण नाम नेला ना तार मृत्यु समय तेणु नारायण नाम नवा द्वारा से सब पापर मुक्त हो गला तेणु जमदूत कहले आज्ञा ये तो ता पुओ को डाकुला ना ये कौन भगवान नारायण को डाकुला कि पुओ को डाकुला ये मुक्त हो गला केमती तेणु विष्णुदेव कहते सांकेत्यं परिहासं वा स्तोभं हेलन वा वैकुंठ नाम ग्रहणम अशेष अगहरं विदु तेणु विष्णुदेव कहले जे तुम्हें सीना भावुच ये पुओ को डाकुला बोली किंतु नाम तो थिला भगवान कर नारायण तेणु सांकेत्य जदि कहीं संकेत भगवान का नाम उच्चारण करे संकेत माने अन्य क्या देखे अजामिल जदि पुओ को डाकुची तार उद्देश्य पुओ को डाकिवा किंतु उच्चारण करुच्ची भगवान का नाम जेहेतु भगवान का नाम देछि पुओ को तेणु ये भगवान का नाम उच्चारण संकेत रहेगा तेणु ये जो संकेत नाम उच्चारण करवा ये मध्य सबु पापरू व्यक्ति को मुक्त करें तेणु अजामिल ए जन्म जिते पापकर्म करथिला आ पूर्व जन्म जिते पापकर्म तार से सबुथ मुक्त हो गला कारण सी अपराध शून्य भाव में ये नाम उच्चारण कर जानी नाम उच्चारण कले से पापरू मुक्त हो अनेक समय जो मैंने जानी नाम उच्चारण कले पापर मुक्त हो से हाँ यही गोटे पाप करदे आ भगवान का नाम नहीं जा पापर मुक्त हो ताहले से अपराध हो पुणी जे नाम बल पाप बुद्धि एटा केते नंबर अपराध 7 नंबर समझते जान नाम कौन नाम अपराध
ନା ଜାଣିଛୁ ଏନିୱେ ଶିଖିବ। ତେଣୁ ଅଜାମିଳ ଜାଣିନି ନାମ ଉଚ୍ଚାରଣ କଲେ ସେ ତ ବ୍ୟାକୁଳ ହେଇକି ଯମଦୂତମାନଙ୍କୁ ଦେଖି ଭୟରେ ପୁଅକୁ ଡାକୁଛି ଆଉ ନାଁ ଦେଇଛି ନାରାୟଣ, ନାରାୟଣ ଡାକିଦେଲା। ତେଣୁ ବିଷ୍ଣୁତାନେ କହୁଛନ୍ତି ସଂକେତରେ ଅଜାମିଳ ଡାକିଛି, ତେଣୁ ସେ ପାପରୁ ମୁକ୍ତ ହେଇଗଲା। ଆଉ ସଂକେତ କ'ଣ? ଯଦି କିଏ ପରିହାସରେ ବି ଭଗବାନଙ୍କର ନାମ ନିଏ, ଅନେକ ସମୟରେ ଯେଉଁମାନେ ଭଗବାନଙ୍କ ଉପରେ ବିଶ୍ୱାସ କରନ୍ତିନି, ବିଶେଷ ଭାବରେ ଅନ୍ୟ ଧର୍ମର ଲୋକ, ଏବେ ହିନ୍ଦୁମାନେ ଏ ଖାଲି ହରି ହରି ହେଉଛନ୍ତି, ଏ ହରେ କୃଷ୍ଣ ହେଉଛନ୍ତି, ଏ ହରେ କୃଷ୍ଣ ବାଲା ସବୁ ହରେ କୃଷ୍ଣ ହେଉଛନ୍ତି, ସେସବୁ ପରିହାସରେ କହନ୍ତି। କିନ୍ତୁ ସେ ପରିହାସରେ କହିବା ଦ୍ୱାରା ମଧ୍ୟ ସେମାନେ ପାପରୁ ମୁକ୍ତ ହେଉଛନ୍ତି। ତେଣୁ ସାଙ୍କେତ୍ୟଂ ପରିହାସଂ ବା ସ୍ତୋଭଂ ହେଳନ ଏବ ବା। ଆଉ ଯଦି କିଏ ଅବହେଳା ପୂର୍ବକ ଭଗବାନଙ୍କର ନାମ ନେଉଛି, ଅନେକ ସମୟରେ ଲୋକମାନେ ଆମେ ହରେ କୃଷ୍ଣ ଜପ କରୁଛେ, କିଏ କହିବ ଓ ଖାଲି ହରେ କୃଷ୍ଣ ଜପ କରିଲେ କ'ଣ ସବୁ ପାପରୁ ମୁକ୍ତ ହେଇଯିବ? ଅବହେଳା ପୂର୍ବକ ସେ ହରେ କୃଷ୍ଣ କହୁଛି, ସେଠି ଭକ୍ତି ଭାବରେ ସେ କହୁନି, ତା ଦ୍ୱାରା ମଧ୍ୟ ସେ ଲାଭ ପାଇବ, ସେ ପାପରୁ ମୁକ୍ତ ହେବ। ତାର ବିଶ୍ୱାସ ନାହିଁ କିନ୍ତୁ ସେ ପାପରୁ ମୁକ୍ତ ହେବ। ଆଉ ଯେତେବେଳେ ଅନେକ ଗାୟକ ଅଛନ୍ତି, ଯେତେବେଳେ ଭଜନ ଗାଉଛନ୍ତି ବା ଗୀତ ଗାଉଛନ୍ତି, ପାଦ ପୂରଣ କରିବା ପାଇଁ ସେମାନେ ଅନେକ ସମୟରେ ହରି କହିଦିଅନ୍ତି, ଭଗବାନଙ୍କର ନାଁ ନେଇକରି କୁହନ୍ତି, ପାଦ ପୂରଣ କରିକି ତାଙ୍କର ମ୍ୟୁଜିକ୍ ଭଜନ ହଉ ବା ଅନ୍ୟ ତାଙ୍କର ଗାୟନକୁ କରିବା ପାଇଁ। ତେଣୁ ସେଥିରେ ମଧ୍ୟ ସେମାନେ ଯେଉଁ ନାମ ନେଉଛନ୍ତି, ତା ଦ୍ୱାରା ମଧ୍ୟ ସେମାନେ ପାପରୁ ମୁକ୍ତ ହେବେ। ତେଣୁ ଏହିପରି ଭାବରେ ଯେତେବେଳେ ବିଷ୍ଣୁଦୂତମାନେ ବୁଝେଇଦେଲେ ଯମଦୂତଙ୍କୁ, ସେସବୁ ରାଗରେ ନାଲି ପଡ଼ିଗଲେ। କହିଲେ ଆମେ ଆସିଥିଲୁ ଆମ ସରକାରୀ କାର୍ଯ୍ୟ କରିବା ପାଇଁ, ଏ ଅଜାମିଳକୁ ନେବା ପାଇଁ, ଇଏ କୁଆଡ଼ୁ 4 ଜଣ ପଳେଇ ଆସିଲେ ଆଉ ଆମକୁ ବର୍ତ୍ତମାନ ଧର୍ମ ଶିକ୍ଷା ଦେଉଛନ୍ତି। ଆଉ ଯଦି ଆମର ସାମର୍ଥ୍ୟ ଥାନ୍ତା ଆମେ ଆଙ୍କୁ ପିଟିଥାନ୍ତୁ, କିନ୍ତୁ କିଛି କରିପାରିବନି, ଇଏ ଯେଉଁ ଶଙ୍ଖ ଚକ୍ର ଗଦା ପଦ୍ମ ଧାରଣ କରିଛନ୍ତି। ତେଣୁ ତାଙ୍କର ଚକ୍ରକୁ ଦେଖିକି ଭୟ ହେଇଗଲାଣି। ତେଣୁ ରାଗରେ ବିଳିବିଳି ହେଉଛନ୍ତି କିନ୍ତୁ କିଛି କରିପାରୁନାହାନ୍ତି। ତେଣୁ ରାଗରେ ସେମାନେ କହିଲେ ଆଜି ଆମେ ଯିବା, ଚାଲ ଯମରାଜଙ୍କ ନିକଟକୁ। ଆଜି ଯାଇକି ଯମରାଜଙ୍କୁ ପଚାରିବା ଏ ସଂସାରରେ କେତେ ଜଣ ଅଛନ୍ତି ମାନେ ଇଏ କ'ଣ ନିୟନ୍ତ୍ରଣକାରୀ। ଆମେ ତ ଏପର୍ଯ୍ୟନ୍ତ ଜାଣିଥିଲୁ ଖାଲି ଯମରାଜ ହିଁ ଜଣେ ନିୟନ୍ତ୍ରଣକାରୀ, ସିଏ ଆମକୁ ଅର୍ଡ଼ର ଦେଉଥିଲେ, ଆମେ ଯାଇ ସମସ୍ତଙ୍କୁ ବାନ୍ଧି ଆଣୁଥିଲୁ ତାଙ୍କ ପାଖକୁ। ଆଉ ଆଜି ଯମରାଜଙ୍କ ଆଦେଶ ମଧ୍ୟ ପାଳନ ହେଲାନି, ଇଏ 4 ଜଣ କୁଆଡ଼ୁ ଆସିଗଲେ ଆଉ ଆମକୁ ବନ୍ଦ କରିଦେଲେ, ଆମ କାର୍ଯ୍ୟରେ ବାଧା ଦେଲେ। ତେଣୁ ରାଗିକିରି ସେମାନେ ଗଲେ ଯମରାଜଙ୍କ ପାଖକୁ ପଚାରିବା ପାଇଁ ଯମରାଜଙ୍କୁ ଯେ କେତେ ଜଣ ଅଛନ୍ତି ନିୟନ୍ତ୍ରଣକାରୀ ସଂସାରରେ। ତେବେ ଅଜାମିଳକୁ ଆଉ ନେଇପାରିଲେନି। ତେଣୁ ଅଜାମିଳ ମୃତ୍ୟୁ ଶଯ୍ୟାରେ ପଡ଼ି ସିଏ ଯମରାଜ ଆଉ ବିଷ୍ଣୁଦୂତମାନଙ୍କର କଥୋପକଥନ ଶୁଣୁଥିଲା। ତେଣୁ ଅଜାମିଳ ଭାବିଲା, ଆରେ ମୁଁ କେତେ ବଡ଼ ପାପୀ ଥିଲି, କେତେ ସବୁ ପାପ କାର୍ଯ୍ୟ କରିଛି ଜୀବନରେ, ଆଉ ବର୍ତ୍ତମାନ ଏ ଭୟଙ୍କର ଯମଦୂତମାନେ ମୋତେ ଆସିଥିଲେ ନେଇଯିବା ପାଇଁ ଯମରାଜଙ୍କ ନିକଟକୁ ଦଣ୍ଡିତ କରିବା ଉଦ୍ଦେଶ୍ୟରେ। ଆଉ ଏ ବିଷ୍ଣୁଦୂତ ନ ଆସିଥିଲେ ମୋର ଆଜି ରକ୍ଷା ହେଇନଥାନ୍ତା। ଆଉ ବିଷ୍ଣୁଦୂତ ଆସିଲେ ମୁଁ କେବଳ ନାରାୟଣ ନାମ ଉଚ୍ଚାରଣ କରିଥିବା ହେତୁ, ତେଣୁ ମୁଁ କେତେ ବଡ଼ ଭୁଲ କରିଦେଇଛି ଜୀବନରେ। ମୁଁ ଭଗବାନଙ୍କ, ମୋର ବ୍ରାହ୍ମଣ ପରିବାରରେ ଜନ୍ମ ହେଇଥିଲା, ବାଲ୍ୟକାଳରୁ ମୁଁ ସବୁ ଭଗବାନଙ୍କର ସେବା କରୁଥିଲି, ଏ ବେଶ୍ୟା ସଙ୍ଗରେ ପଡ଼ି ମୁଁ ଏତେ ସବୁ ପାପ କର୍ମ କରି ଆଜି ଏ ଦଣ୍ଡ ଭୋଗ କରିବାକୁ ଯାଉଥିଲି ଯମରାଜଙ୍କ ନିକଟରେ। ଏ ନାରାୟଣ ନାମ ହିଁ ମୋତେ ଆଜି ରକ୍ଷା କରିଦେଲା। ତେଣୁ
ସେଇ ମୃତ୍ୟୁ ଶଯ୍ୟାରେ ଥିବା ଅବସ୍ଥାରେ ଅଜାମିଳ ନିଷ୍ପତ୍ତି ନେଲା ଯେ ମୁଁ ସାରା ଜୀବନ ଏ ବେଶ୍ୟାକୁ ସନ୍ତୁଷ୍ଟ କରିବା ପାଇଁ ଏତେ ପ୍ରକାର ପାପକର୍ମ କରିଛି, ତାର ପରିଣତି ବର୍ତ୍ତମାନ ଏଇଆ ହେବାକୁ ଯାଉଥିଲା। ତେଣୁ ସଙ୍ଗେ ସଙ୍ଗେ ସେ ବେଶ୍ୟା ତା ପରିବାର ସମସ୍ତଙ୍କୁ, ଯେଉଁ ପିଲାକୁ ଭଲ ପାଉଥିଲା, ସବୁ ତ୍ୟାଗ କରି ସେ ଚାଲିଗଲା ହରିଦ୍ୱାର। ଅଜାମିଳ ହରିଦ୍ୱାର ଯାଇ ଭଗବାନ ବିଷ୍ଣୁଙ୍କର ମନ୍ଦିରରେ ଆଶ୍ରୟ ଗ୍ରହଣ କଲା। ମନ୍ଦିରରେ ରହିଲା, ଜଏନ୍ କରିଗଲା ମନ୍ଦିରରେ। ଜଏନ୍ କରି କ'ଣ କଲା? ସେଠି ଭଗବାନଙ୍କର ନାମ କୀର୍ତ୍ତନ ସହିତ ସବୁ ପ୍ରକାର ସେବାରେ ବ୍ରତୀ ହେଲା ଭଗବାନଙ୍କର ମନ୍ଦିରରେ, ବିଷ୍ଣୁ ମନ୍ଦିରରେ। ଆଉ ଯେତେବେଳେ ସେ ସମ୍ପୂର୍ଣ୍ଣ ଶୁଦ୍ଧ ହେଇଗଲା, ତାର ଚେତନା ଶୁଦ୍ଧ ହେଇଗଲା, ସେତେବେଳେ ସେଇ 4 ଜଣ ବିଷ୍ଣୁଦୂତ ବୈକୁଣ୍ଠରୁ ସ୍ୱର୍ଣ୍ଣର ବିମାନ ନେଇ ଆସିଲେ ଅଜାମିଳକୁ ନେବା ପାଇଁ। ଆଉ ଅଜାମିଳ ସେ ସ୍ୱର୍ଣ୍ଣ ବିମାନ ଆରୋହଣ କରି ବୈକୁଣ୍ଠ ଧାମ ଗମନ କଲା। ଜୟ ହରିନାମ ସଂକୀର୍ତ୍ତନ की जय, अजामिल प्रभु की जय, जय विष्णुदूता की जय, श्री श्री कृष्ण बलराम की जय, श्री श्री गौरनिताय की जय, श्री श्री राधा श्याम सुंदर ललिता विशाखा देवी की जय, श्री श्री जगन्नाथ बलदेव सुभद्रा महारानी की जय, श्रील प्रभुपाद जी महाराज की जय, गौर भक्त वृंद की निताय गौर प्रेमानंदे हरि हरि श्री श्रीमद् भक्ति गौरवनाथ स्वयं गुरु महाराज की कार किसी प्रश्न अच्छे ना कौन? प्रश्न हाँ, पाखक आस। कहली परा आमर मनरे जो चिंता आसूची से चिंता को सांगे सांगे बाहर करार अच्छे। तुम अधिक समय यदि चिंता कर रोकीपर सी चलो पूरा से 4 चेन आरंभ हो माने चेन को काटिया कथा कौच। हरे कृष्ण महामंत्र कर, कृष्ण चरण कमल को चिंता कर, राधा कृष्ण चरण कमल चिंता कर, हरे कृष्ण महामंत्र जप करी सदा मन को लगा राधाकृष्ण चरण कमल प्रार्थना कर जे भगवान सी होती अंतर्जामी आ सी होती आम इंद्रियर स्वामी, इंद्रिय मानकर स्वामी भगवान। तेणु तर ना कौन? ऋषिकेश। समस्त इंद्रिय मानकर ईश है, कृष्ण नियंत्रण करुँच आम इंद्रिय मान। तेणु आम कृष्ण को प्रार्थना करवा आपण समस्त इंद्रिय मान को नियंत्रण कर, मो इंद्रिय को भी नियंत्रण करूँ, आ मो इंद्रिय मान को आपण सेवार नियोजित करूँ, ये माया कबल मत मुक्त करूँ। कृष्ण को सदा प्रार्थना कर अंतर हेले प्रार्थना कले कृष्ण शुणे आम कथा। ठीक अच्छे। आउ हरे कृष्ण महामंत्र जप कर मन देकर ध्यान सहकार। आउ कार कौन प्रश्न अच्छी मन जहाँ भी हरिनाम संबंधित आज प्रसंग संबंधित समस्ते संतुष्ट ना हो तुम अच्छी ओके। महाराज जी मोर मन कि आपन जमती कहले कि
ଅଜାମିଳଙ୍କ ପାଇଁ 3 ଜଣ ଯମଦୂତ ଆସିଥିଲେ। ତ ଆପଣ କହିଲେ କି 3 ଜଣ ଯମଦୂତ ଆସିବା ପଛରେ ଯେମିତି କାୟିକ ମନ ବାଚିକ, ତ 4 ଜଣ ଯେଉଁ ବିଷ୍ଣୁଦୂତ ତାଙ୍କ ଆସିବା ପଛରେ ରହସ୍ୟ। ତ ସାଧାରଣତଃ ଆମେ 3 ପ୍ରକାର କାୟ ମନ ଆଉ ବାକ୍ୟରେ ପାପ କର୍ମ କରୁଛେ। କଳିଯୁଗ ପାଇଁ ମନ ଚିନ୍ତାଟାକୁ ଧରାଯାଏନି ପାପ ବୋଲି। କଳିଯୁଗ ପାଇଁ ଏଇଟା ରିଲାକ୍ସେସନ୍ ହେଲା। ଅନ୍ୟ ଯୁଗ ପାଇଁ ମନରେ ମଧ୍ୟ ତୁମେ ଯଦି ଚିନ୍ତା କରିବ ପାପ ଚିନ୍ତା, ସେଇଟା ପାପ ବୋଲି ଧରାଯିବ। ଆଉ କଳିଯୁଗରେ ଆମେ ସମସ୍ତେ ପାପୀ, ତେଣୁ ମନରେ ପାପ ଚିନ୍ତା ଆସିବା ସ୍ୱାଭାବିକ। ତେଣୁ କଳିଯୁଗରେ ସେଥିପାଇଁ ଧରାଯାଏନି ମନର ଚିନ୍ତାଟା। ଯେତେବେଳେ ତୁମେ ଆକ୍ସନରେ କରିବ ବା ବାଣୀରେ କହିବ, ସେତେବେଳେ ସେଇଟା ପାପ ଭାବରେ ଧରାଯିବ। ସେ ରିଲାକ୍ସେସନ୍ ଅଛି କଳିଯୁଗ ପାଇଁ। ତେବେ 3 ଜଣ ଆସିଲେ ଯମଦୂତ, ଆଉ 4 ଜଣ ଆସିଲେ ବିଷ୍ଣୁଦୂତ। ତାର ଅର୍ଥ ଏ କାୟ ମନ ବାକ୍ୟ ସହିତ ଆମର ଆତ୍ମାଙ୍କୁ ଯେ ନିୟନ୍ତ୍ରଣ କରୁଛନ୍ତି, ବୁଝିଲ। ତେଣୁ ସେମାନେ ଆସିଲେ ଆମକୁ ଆମର ଆତ୍ମାକୁ ସୁରକ୍ଷା ଦେବା ପାଇଁ। ଏଥିରୁ ସୁରକ୍ଷା ଦେବେ କାୟ ମନ ବାକ୍ୟରେ ଆମେ ଆଉ କୌଣସି ପାପ କାର୍ଯ୍ୟ କରିବାନି, ତା ସହିତ ଆତ୍ମାଙ୍କୁ ମଧ୍ୟ ସୁରକ୍ଷା ଦେଉଛନ୍ତି। ଆଉ ଯେହେତୁ ସେମାନେ 4 ଜଣ ଆସିଛନ୍ତି, ଯମଦୂତ ମାନେ 3 ଜଣ ଅଛନ୍ତି, ତାଙ୍କ ସଂଖ୍ୟା ଅଧିକ, ତାଙ୍କୁ ଭୟ ଲାଗିବ ନା ଏ 4 ଜଣ ଅଛନ୍ତି। ଅବଶ୍ୟ ଜଣେ ମଧ୍ୟ ସମର୍ଥ ସେମାନଙ୍କୁ ଘଉଡ଼ାଇବା ପାଇଁ, କିନ୍ତୁ ଏମାନେ 4 ଜଣ ଆସିଛନ୍ତି। ମହାରାଜ ତାପରେ ଆପଣ କହିଲେ ନା କି ଜନ୍ମ ସମୟ ମାନେ ଜନ୍ମ ପରେ କିଛି ଗୋଟେ ଜିନିଷ ଫିକ୍ସ ଥାଏ, ଯେମିତିକି ନିଜର ଆୟୁଷ, ତ ପୁଣି ଅକାଳ ମୃତ୍ୟୁ ତା ପଛର ରହସ୍ୟ। ଅକାଳ ମୃତ୍ୟୁ ରହିଛି ତୁମେ ଯଦି କୌଣସି ଅପରାଧ କରିବ, ମାନେ ବୈଷ୍ଣବ ଚରଣରେ ଅପରାଧ କଲେ ଆୟୁ କ୍ଷୀଣ ହେଇଯାଏ, କମିଯାଏ, ତା ଦ୍ୱାରା ଅକାଳ ମୃତ୍ୟୁ ହୁଏ। ତେଣୁ ଆୟୁ କ୍ଷୀଣ ହେଲେ ଅକାଳ ମୃତ୍ୟୁ ହେବ। ଅକାଳ ମାନେ ଯେଉଁଟା ମୃତ୍ୟୁ, ଯେଉଁଟା କି ସମୟ ହେଇନି ମୃତ୍ୟୁ ହେଇଗଲା, ସେଇଟାକୁ ଅକାଳ ମୃତ୍ୟୁ ହୁଏ। ତେଣୁ ଆୟୁ କ୍ଷୀଣ ହେଲେ ସେଇଟା ହେବ। ତେଣୁ ତୁମେ ଯେତେବେଳେ କୌଣସି ବୈଷ୍ଣବ ବା ସାଧୁ ମହାତ୍ମାଙ୍କର ଅପମାନ କରିବ, ସେତେବେଳେ ପ୍ରଥମେ ଆୟୁ କ୍ଷୀଣ ହେବ। ଆୟୁ ଶ୍ରିୟ ଯଶୋ ଧର୍ମ ଲୋକାନାଂ ଆଶିଷ ବଚ ହନ୍ତି ଶ୍ରେୟାଂସି ସର୍ବାଣୀ ପୁଂସା ମହତ୍ ଅତିକ୍ରମ। ତେଣୁ ପ୍ରଥମ ହେଉଛି ଆୟୁ କ୍ଷୟ। ବାକି ସବୁ ମାନେ ଧନ କ୍ଷୟ ହେଇଯିବ, ଆହୁରି ସବୁ ରହିଛି, କିନ୍ତୁ ଆୟୁ କ୍ଷୟ ହେବ ଯେତେବେଳେ ତୁମେ ମହତ୍ ବ୍ୟକ୍ତିର ଇଏ କରିବ, ଅପମାନିତ କରିବ। ଠିକ ମହାରାଜ ମୁଁ ମାଳା ତ କରୁଛି, ମାଳା କଲା ଟାଇମ୍ରେ ମାନେ ମାଇଣ୍ଡରେ ଅଲଗା ଚିନ୍ତା ଆସୁଛି, ଖାଲି କ'ଣ କରିବାର ଅଛି କ'ଣ ନାହିଁ, ଖାଲି ତମର ଆସୁନି, ସମସ୍ତଙ୍କର ଆସୁଥିବ, ବୁଝିଲ। ସମସ୍ତଙ୍କର ଆସୁଛି। ମାଇଣ୍ଡକୁ କଣ୍ଟ୍ରୋଲ କରି ଆମର ଏଇ ମାଳା କରିବାର ଉଦ୍ଦେଶ୍ୟ ମାଇଣ୍ଡକୁ କଣ୍ଟ୍ରୋଲ କରିବା। ମାଇଣ୍ଡକୁ କଣ୍ଟ୍ରୋଲ କରିବା ପାଇଁ ଆମେ କରୁଛେ ମାଳା, ବୁଝିଲ। ମାଳା କଲେ ସେଠି ଇଫେକ୍ଟିଭ ଟିକେ ଲାଗୁଛି। ତେଣୁ ଆମକୁ ଯେମିତି ଜଣେ ତପସ୍ୟା କରିବାକୁ କୁହାଯାଉଛି କାହାକୁ, ତେଣୁ ତପସ୍ୟା କରିବାକୁ ଗଲେ କ'ଣ କରିବ, ସେ ଏକାନ୍ତ ସ୍ଥାନ ବାଛିବ, ତାର ଖାଦ୍ୟପେୟକୁ ନିୟନ୍ତ୍ରଣ କରିବ। ଏଗୁଡ଼ା ସବୁ ଏକ୍ସଟର୍ନାଲ ଜଣକୁ କରିବାକୁ ପଡ଼େ, ତାପରେ ମନକୁ ନିୟନ୍ତ୍ରଣ କରିବ। ତେଣୁ ମନକୁ ନିୟନ୍ତ୍ରଣ କଲା ପରେ ଯାଇ ଜଣେ ଧ୍ୟାନ କରିପାରିବ। ତେଣୁ ମନ ହେଉଛି ସବୁଠୁ ଦୁଷ୍ଟ।
मन एव मनुष्याणां कारण बंध मुख्य। तेणु मनुष्यर मन ही बंधनर कारण आ मोक्षर कारण। आमे किमिति मन को यूज करवा ता ଉପରେ निर्भर करियो। तेणु मन को जदि आम कंट्रोल आम जो नाम जप करुचे ता उद्देश्य अच्छे मन को कंट्रोल करवा। किंतु आम यदि इे जप करुचे पुणी मन चिंता करुचे आम चेष्टा करिया दरकार जप समय आम जमी अन्न चिंता करवानी आम जानी शुणिकी करवानी। आउ आम जो हरे कृष्ण कहूचे हरे कृष्ण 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 हरे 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 राम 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 हरे से आम शुणा। तुम जो न शुणव से सब अन्न चिंता आसो इे जप चलती से अन्न चिंता आसो। तेणु तुमको जोर टे जप करा पड़ो जब तुम शुणिपार। जदि शुणवे तुम मन लगे से चिंता आसबनी अन्न चिंता। तुम जप कला जेहेतु शुणुन से अन्न चिंता आस तुम इे जप भी चलती सियाड़े चिंता भी चलती दीटाक। तेणु तुमको शुणवार अच्छे। आ तुम जप जो तुम गोटे माला आगे चेष्टा कर जे गोटे माला किसी चिंता न करी केवल शुणिकी तुम कर हरे कृष्ण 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 हरे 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 राम राम हरे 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 कृष्ण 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 हरे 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 राम राम राम। तुम खाली शुण देख अन्न चिंता किसी आसबन पलैब। आ जो मन स्थिर हम से राधाकृष्ण रूप आसो से पछ कथा शुण आग तुम जप शुणा चेष्टा कर। जिते तुम न शुण अन्न चिंता आस अन्न चिंता चलती सियाड़े माला गड़ु माला भी सरनी तुम जोटा 7 मिनिट सरिया कथा से 20 मिनिट सर न कारण तुम चिंता चलती। तेणु जप को आम ध्यानपूर्वक करने चेष्टा करवा आवश्यक आ शुणा दरकार ताहले सब ठीक हो मन स्थिर रहे। ଏବେ ଯେମିତି ସବୁ ନ୍ୟୁ ଜେନେରେସନ୍ ଆସିଲାଣି ଏ ସବୁ ଜେନ୍ଜି କହୁଛି ଜେନ୍ଜି। ତେଣୁ ସେମାନେ ସବୁ ବିଭିନ୍ନ ପ୍ରକାର ଉଦ୍ଭାବନ କରିବା ପାଇଁ ଏକ୍ସପର୍ଟ ଅଛନ୍ତି ସର୍ଟକଟ୍ ଯେତେ ସର୍ଟ ହେଇପାରେ। ତେଣୁ ମାଳାର ବି ଏବେ ସର୍ଟକଟ୍ ବାହାରି ଗଲାଣି କ୍ଲିକର। ତେଣୁ ଏବେ ଦେଖୁଛି ଏବେ ବି ସବୁ ବୃନ୍ଦାବନ ରାସ୍ତାରେ ବି ସବୁ ସେ ଜାଣିଛନ୍ତି ଏମାନଙ୍କୁ ଦରକାର କ୍ଲିକର ବଡ଼ ବଡ଼ ସବୁ କ୍ଲିକର ବିକୁଛନ୍ତି। ବହୁତ ଭକ୍ତ ମାନେ ଏବେ କ୍ଲିକରରେ ସେମାନେ ତା ଉପରେ ବେଶୀ ନିର୍ଭରଶୀଳ ହେଇଛନ୍ତି ଆଉ ମାଳା ଧରିବା ପାଇଁ ତାଙ୍କର ଆଗ୍ରହ ନାହିଁ। ଆଉ ସେମାନେ ଲାଗୁଛି କ୍ଲିକରରେ ବି ଭଗବାନ ନାମ ହେଉଛି କିନ୍ତୁ ମୁଁ ଦେଖିଛି ପର୍ସନାଲି କ୍ଲିକରରେ ସେ କ୍ଲିକ୍ ତ ହେଉଥାଏ କିନ୍ତୁ ଏପଟେ ପାଟିରେ କ୍ଲିକ୍ ହେଉନଥାଏ ନା କିନ୍ତୁ ଏଇଟା କ୍ଲିକ୍ ହେଉଥାଏ। ତ କ୍ଲିକରରେ ବାସ୍ତବିକ ତାର ନାମ ଜପର मते जहाँ मन होची सेमिति तार प्रभाव नहीं तो ता ऊपर ये सब शॉर्टकट मेथड तापर से क्लिकर शॉर्टकट हो से भी आउ समाप्त हो तापर जप भी समाप्त धीरे धीरे कमी कमी की जो। तेणु ये मन को बुझा मन दौर अल्टरनेटिव। मन सब समय आम कहीं भक्ति न करवा कहीं माला जप न करवा सदा मन दब अल्टरनेटिव। मनर काम होटा तेणु मन से कही मन बंधनर कारण आ मन मोक्षर कारण। तेणु मन को आम केमती यूज करुचे तापर निर्भर कर मन आमको बंधन रखा कि मुक्ति आड़क नब। तेणु मन कथा जदि आम शुणा ताहले आम असुविधार पड़ा। तुम जिते चाहब कौन सी ठाकुर कार्य करने मंदिर को जीवाई बा माला जप करने कौन सी सेवा करने मन सांगे सांगे तुमको गोटे अल्टरनेटिव दे दो ए तू आज नगले कौन चलनी चल अन्न दिन जीव आज ए कामटा कर इे देख मन सदा तुमको अल्टरनेटिव दौर
न କରିବା ପାଇଁ ଆଧ୍ୟାତ୍ମିକ ମାର୍ଗରେ ଯିବା ପାଇଁ ମନ କେବେ କହିବନି ତୁମକୁ। ସଦାବେଳେ ଆଉ ଗୋଟେ ଅଲ୍ଟରନେଟିଭ୍ ଦେଇଦେଇଥିବ, ଏଇଟା କର ସେଇଟା କର ଏଇଟା। ତେଣୁ ଆମେ ଯଦି ମନ କଥା ଶୁଣିବା, ମନ ହେଉଛି ଗୋଟେ ଲଗାମ ଛଡ଼ା ଘୋଡ଼ା। ତମେ ଗୋଟେ ଘୋଡ଼ା ଉପରେ ବସିଛ, ଘୋଡ଼ା ଦୌଡ଼ୁଛି, ତାର ଲଗାମ ତମ ହାତରେ ନାହିଁ। ଘୋଡ଼ାର ଲଗାମ ତମ ହାତରେ ନାହିଁ, ଘୋଡ଼ା ଉପରେ ତମେ ବସିଛ ଆଉ ଘୋଡ଼ା ଦୌଡ଼ୁଛି, ତମ ଅବସ୍ଥା କ'ଣ ହେବ? ମୃତ୍ୟୁ ସୁନିଶ୍ଚିତ ହେଲା। ତେଣୁ ଏଇ ମନ ହେଉଛି ଲଗାମ ଛଡ଼ା ଘୋଡ଼ା। ତମେ ଯଦି ମନ କଥା ଶୁଣିବ, ମୃତ୍ୟୁ ସୁନିଶ୍ଚିତ। ତେଣୁ ମନକୁ କଣ୍ଟ୍ରୋଲ କରିବାର ଦାୟିତ୍ୱ ହେଉଛି ଆମର। ମନକୁ ଆମେ କେମିତି କଣ୍ଟ୍ରୋଲ କରିବା? କାହା ଦ୍ୱାରା? ବୁଦ୍ଧି ଦ୍ୱାରା। ଭଗବାନ ସେଥିପାଇଁ ଆମକୁ ବୁଦ୍ଧି ଦେଇଛନ୍ତି ଯେ ବୁଦ୍ଧି ଦ୍ୱାରା ଆମେ ମନକୁ କଣ୍ଟ୍ରୋଲ କରିବା। ତାର ଅର୍ଥ ମନ ଯେତେବେଳେ ଆମକୁ ଅଲ୍ଟରନେଟିଭ୍ ଦେବ, ଧର ଆମେ ମନ୍ଦିରକୁ ବାହାରିଛେ ଘରୁ, ମନ କହୁଛି ଆଜି ସେ ଜାଗାରେ ଗୋଟେ ଭଲ ନାଚ ଗାନା ହେଉଛି, ଚାଲ ଆଜି ସେଠିକି ଯିବା। ମନ୍ଦିରକୁ ତ ପଛରେ ଗଲେ ଚଳିବ, ମନ୍ଦିର ତ ଅଛି, ମନ୍ଦିର କୁଆଡ଼େ ପଳେଇ ଯାଉଛି କି? ସାଙ୍ଗେ ସାଙ୍ଗେ ମନ ଏଇ ଅଲ୍ଟରନେଟିଭ୍ ତୁମକୁ ଦେଇଦେଲା। ତମେ ଯଦି ମନ କଥା ଶୁଣିବ, ତାହେଲେ କେଉଁଠିକି ଯିବ? ଯେଉଁଠି ନାଚ ଗାନା ହେଉଛି। ମନ୍ଦିର ଯିବନି, କ୍ୟାନସଲ୍ କରିଦେବ। ଆଉ ତୁମେ ଯଦି ମନ କଥା ନ ଶୁଣିକି ତାକୁ ପେଣ୍ଡିଂରେ ରଖିଦେଲ, ମନ ଯାହା କହୁଛି ପେଣ୍ଡିଂରେ ରଖିଦେଲ, ନିଜ ବୁଦ୍ଧି ଲଗେଇଲ ଯେ ମୁଁ ନାଚ ଗାନା ଦେଖିବାକୁ ଗଲେ ମୋତେ କ'ଣ ମିଳିବ ସେଠି, ଆଉ ମନ୍ଦିରକୁ ଗଲେ ମୋତେ କ'ଣ ମୋର ଲାଭ ହେବ। ତମେ ବିଚାର କରିବ ବୁଦ୍ଧି ଦ୍ୱାରା। ମନ ଅଲ୍ଟରନେଟିଭ୍ ଦେଲା, ଠିକ୍ ଅଛି, ତମେ ବୁଦ୍ଧି ଦ୍ୱାରା ମନର ଅଲ୍ଟରନେଟିଭ୍କୁ ବିଚାର କର ଯେ ମୋ ପାଇଁ କେଉଁଟା ଭଲ ହେବ, ମୋର ଆଧ୍ୟାତ୍ମିକ ଉନ୍ନତି ପାଇଁ ବା ମୋ ଜୀବନ ପାଇଁ କେଉଁଟା ଭଲ ହେବ। ତୁମେ ଯେତେବେଳେ ବିଚାର କରିବ, ସେତେବେଳେ ତୁମ ବୁଦ୍ଧି କହିବ ନାଇଁ, ମନ୍ଦିର ଗଲେ ମୋର ଲାଭ ଅଛି, ଏ ନାଚ ଗାନରେ ମୋତେ କ'ଣ ମିଳିବ, ଆଜି ଅଛି କାଲି ଏ ତ କ୍ଷଣିକ ସୁଖ। ତାହେଲେ ତୁମେ ମନ ଯେଉଁ ଅଲ୍ଟରନେଟିଭ୍ ଦେଇଛି କରିବନି। ତେଣୁ ବୁଦ୍ଧି କହିବ ମନକୁ, ଚାଲ ମନ୍ଦିର, କ'ଣ ନାଚ ଗାନା, କ'ଣ ମିଳିବ ସେଠୁ। ତାହେଲେ ବୁଦ୍ଧି ଲଗେଇକି ତୁମେ ମନକୁ ଡାଇରେକ୍ଟ କରିବ, ତାହେଲେ ତୁମେ ମନକୁ କଣ୍ଟ୍ରୋଲ କରିବ। ଆଉ ଯଦି ମନ କଥା ଶୁଣିବ, ତମେ ମନ ତୁମକୁ କଣ୍ଟ୍ରୋଲ କରିବ। ତେଣୁ ତୁମେ ଡିସାଇଡ଼ କରିବ ମନ କଣ୍ଟ୍ରୋଲରେ ତୁମେ ରହିବ ନା ମନକୁ ତୁମେ କଣ୍ଟ୍ରୋଲ କରିବ। ତାହେଲେ ତୁମେ ଠିକ୍ ରାସ୍ତାରେ ଯିବ। ଯଦି ତୁମେ ମନକୁ କଣ୍ଟ୍ରୋଲ କଲ, ଏଇ ମନକୁ କଣ୍ଟ୍ରୋଲ କରିପାରୁନଥିବା ହେତୁ ତୁମେ ଅସୁବିଧାରେ ପଡ଼ୁଛ। ମନ ଯାହା କହୁଛି ଆମେ କରୁଛେ, ଯେଉଁଟା ଆମକୁ ଭଲ ଲାଗିଲା କରୁଛେ, ଆମେ ବୁଦ୍ଧି ଦ୍ୱାରା ବିଚାର କରୁନେ ଆମ ପାଇଁ କେଉଁଟା ଭଲ। ଠିକ୍ ଅଛି। ହଁ ହଁ हाँ। आप ओडिया नहीं समझते? समझते? ओडिया ना हिंदी? ଓଡ଼ିଆରେ କୁହ। हाँ ପରିହାସଟା ନୁହେଁ, ପରିହାସଟା ନାଇଁ, ଅପରାଧ। ଅପରାଧ କି ସିରିୟସ୍ ଥଟ୍ଟା ପରିହାସ ଅପରାଧ ନାଇଁ। ତମେ ଯେତେବେଳେ କାହାର କୁତ୍ସା ରଟନା କରିବ, କାହା ବିରୁଦ୍ଧରେ କହିବ, କାହାର ଅନିଷ୍ଟ କରିବ, ସେଇଟା ଅପରାଧ। ହଁ କହିଲି ପରା ମୁଁ, ପାତାଳ ଲୋକ ତଳେ। ସେଇଟା ଅଲଗା ଲୋକ ନୁହଁ, ସେଇଟା ଗୋଟେ ବ୍ରହ୍ମାଣ୍ଡର ଅଂଶ। ଯେମିତି ଜେଲ୍ଟା ଗୋଟେ ଦେଶର ଜେଲ୍ ଅଛି, ଜେଲ୍ଟା ଦେଶରୁ ଅଲଗା କି? ହଁ
हाँ पूरा क्षीर सागर तुम जावाक चाहूच सेठिकी सबुदिन क्षीर खाऊ आ खाली क्षीर सागर नहीं 7टा सागर अच्छी गोटे दधी माने खाली दहीर सागर पुणी घृत पूरा घीर सागर आ मधु मधुर सागर तापर मदिरा सागर अच्छी आ तो लुणिया सागर तो आम देखुचे आ गोटे मधुर जलर सागर अच्छे ये 7टा सागर घेरिकी रही कौटिकी जीव हाँ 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 देख जड़े क्या मारिया को आसूची तुमको मारिबाटा है तुमर प्रारब्ध किंतु सी जो कार्य करुच्ची सेटा ता प्रारब्ध नुह से निजे करुच्ची सी ना तुम कर्म सी कहीं बांध सी केवल मध्यम हो तुमर कर्म बंधन फल दवाई सी केवल मध्यम हो से मध्यम कहीं हो तार से प्रवृत्ति रही तुम प्रति ईर्षा भाव कौन भाव रही बोली सी मध्यम हो जार तुम प्रति विद्वेष भाव ना सी के मध्यम हेनी तुमको आसिक पिटिया तेणु जार तुम प्रति विद्वेष भाव रही सी मध्यम हम समस्ते महाराज गुरु महाराज को संबोधन करेंगे कौन कौन हाँ तुमको प्रारब्ध फल देवाई आ सी तार तुमको बाड़ेबार फल सी तार भोग कर ता कर्म से निजे सृष्टि कला ये दीटा एक साथ हो तुमको बाड़ेवा द्वारा सी तार कर्मफल पाइब से नुआ कर्म सृष्टि कला तुमको बाड़ेवा द्वारा किंतु तुम से माड़टा खाइल से तुम प्रारब्ध हेतु खाइल दीटा का जोड़ बर्तमान क्या देखी पानी सब लाइट हाँ सरला ना नहीं जीवा हाँ